ຄຸນນະວາ ຈາຕະໂນ ຄຸນັງ ຜູ້ມີຄວາມດີ ຈົ່ງຮັກສາຄວາມດີຂອງຕົນໄວ້. ບຸນໃດຂອງຂ້າພະເຈົ້າຜູ້ໄຫວ້ຢູ່ ຄຳວ່າໄຫວ້ ຫຼື ນອບນ້ອມດ້ວຍກາຍ ວາຈາ ໃຈ ເຊິ່ງພະລັດຕະນະໄຕ ພະພຸດທະລັດຕະນະ ພະທຳມະລັດຕະນະ ພະສັງຄະລັດຕະນະ ພະລັດຕະນະໄຕນັ້ນເປັນສິ່ງທີ່ຄວນບູຊາສັກກາລະເຄົາລົບນັບຖືຢ່າງດຽວເທົ່ານັ້ນ. ບຸນທີ່ເກີດໂດຍການກະທຳເຫຼົ່ານີ້ ຂໍອານຸພາບແຫ່ງບຸນນີ້ ຂໍໃຫ້ອຸປັດທະວະອັນຕະລາຍທັງຫຼາຍຈົ່ງຫາຍໄປນະ. ເພາະສະນັ້ນໃຄກໍຕາມທີ່ຮຽກວ່າອ້າງເອົາຄຸນຂອງພະລັດຕະນະໄຕ ແລ້ວກໍຍັງມີໄພທົ່ວໜ້າ ກໍສະແດງວ່າກຳນີ້ໜັກໜາສາຫັດມາກສຳລັບຄົນນັ້ນນະ. ກໍເໝືອນຢ່າງວ່າ ມີເລື່ອງເດືອດຮ້ອນແລ້ວ ເຂົ້າໄປເພິ່ງໃບບຸນພະລາຊາ ແລ້ວກໍຍັງເດືອດຮ້ອນອີກ ສະແດງວ່າແໝຄົນນັ້ນນີ້ນະສາຫັດມາກໆ ຈິງໆ. ໄຫວ້ພະພ້ອມກັນ. ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ. ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ມາຕໍ່ຊ່ວງພາກບ່າຍ. ມື້ເຊົ້ານີ້ພວກເຮົາໄດ້ຮຽນເລື່ອງຂອງຫຍັງ ຈື່ໄດ້ບໍ່? ກ່ອນຈະໄປໃໝ່ຕ້ອງທວນຕົວເກົ່າ. ເຮົາຮຽນເລື່ອງຂອງອຸປາທາຍະຮູບ ແມ່ນບໍ່? ຮູບນັ້ນນະ ມີສອງປະເພດໃຫຍ່ໆ ຄື ມະຫາພູຕະຮູບ ແລະ ອຸປາທາຍະຮູບ. ໃນພະສູດພະອົງຈະບອກແບບນີ້ ເອົາສຽງລົງໜ້ອຍໜຶ່ງ ຄູບາຕິ. ໃນພະສູດພະພຸດທະເຈົ້າບອກວ່າ ພິກຂຸທັງຫຼາຍ ຮູບເປັນຈັ່ງໃດ? ຮູບມີສອງຢ່າງຄື ມະຫາພູຕະຮູບ ແລະ ອຸປາທາຍະຮູບ. ມະຫາພູຕະຮູບກໍຄື ປະຖະວີ ອາໂປ ເຕໂຊ ວາໂຍ. ປະຖະວີ ອາໂປ ເຕໂຊ ວາໂຍ. ປະຖະວີທາດຄືຄວາມແຂງແມ່ນບໍ່? ອາໂປທາດ ຄວາມຫຼັ່ງໄຫຼ ຫຼື ເກາະກຸ່ມ, ເຕໂຊທາດ ຄວາມຮ້ອນ ຄວາມເຢັນ, ວາໂຍທາດ ຄວາມຕຶງ ຄວາມຢ່ອນ ຫຼື ຄວາມຜັກດັນເນາະ. ອັນນີ້ເອີ້ນວ່າມະຫາພູຕະຮູບ. ເຮົາໄດ້ເລີ່ມເຂົ້າອຸປາທາຍະຮູບ. ອຸປາທາຍະຮູບນັ້ນ ເພາະເຫດທີ່ເຂົ້າໄປອາໄສ, ເພິ່ນເອີ້ນຮູບເຂົ້າໄປອາໄສນັ້ນວ່າອຸປາທາຍະ. ອຸປາທາຍະແປວ່າເຂົ້າໄປອາໄສນັ້ນແຫຼະ, ເຂົ້າໄປຍຶດ ເຂົ້າໄປຢູ່ ເຂົ້າໄປອາໄສ. ເຄີຍໄດ້ຍິນອຸປາທານບໍ່? ຮູບໃດເຂົ້າໄປອາໄສມະຫາພູຕະຮູບສີ່ ຮູບນັ້ນເອີ້ນວ່າອຸປາທາຍະຮູບ. ມີຢູ່ 24 ຢ່າງ. ມື້ເຊົ້າເຮົາຮຽນໄປຈັກຢ່າງ ແມ່ອອກນົກ? ເຮົາຮຽນໄປເກົ້າ ຫຼື 12 ເນາະ. ເຮົາຮຽນເລື່ອງຂອງປາສາທະຮູບຫ້າ. ປາສາທະຮູບຫ້າ. ຮູ້ຈັກປາສາທະຮູບບໍ່ ແມ່ອອກນ້ອຍ? ປາສາທະຮູບ ແມ່ອອກສັ້ນ. ເປັນຈັ່ງໃດປາສາທະຮູບນີ້ນະ? ຮູບຄືປາສາດ, ບໍ່ແມ່ນໂລກປະສາດເດີ. ຮູບຄືປາສາດເນາະ. ປາສາດຕາ, ປາສາດຫູ, ປາສາດດັງ, ປາສາດລີ້ນ, ປາສາດກາຍ. ປາສາດໃຈມີບໍ່? ບໍ່ມີນະ, ບໍ່ມີ. ຢ່າໄປຫຼົງເດີ, ເວົ້າເພີນເດ້ບາງເທື່ອ. ປາສາທະຮູບ ມີຈັກຂຸປາສາດ, ໂສຕະປາສາດ, ຄານະປາສາດ, ຊິວຫາປາສາດ ແລະ ກາຍະປາສາດ. ເຮົາໄດ້ເວົ້າກັນແລ້ວວ່າມື້ເຊົ້ານີ້ວ່າ ປາສາດນີ້ນະ ບໍ່ແມ່ນໜ່ວຍຕາ, ບໍ່ແມ່ນໂຕດັງ, ບໍ່ແມ່ນໂຕຫູ, ບໍ່ແມ່ນໂຕລີ້ນ, ບໍ່ແມ່ນໂຕຮ່າງກາຍທັງໝົດ. ປາສາດຕ່າງຫາກ, ຕາຕ່າງຫາກ. ອັນຕາເປັນໜ່ວຍທີ່ເຮົາເຫັນກັນນີ້ນະ, ອັນນີ້ເອີ້ນວ່າໜ່ວຍຕາ. ຍັງບໍ່ເອີ້ນວ່າຈັກຂຸປະສາດນີ້. ຈັກຂຸປະສາດເປັນທຳມະຊາດ ເປັນຮູບທຳຢ່າງໜຶ່ງທີ່ມັນເຫຼື້ອມໆໃສໆ ຢອງຢູ່ເທິງແວວຕາດຳອີກເທື່ອໜຶ່ງ. ລັກສະນະຂອງມັນຄືຫຍັງ? ຄືໄປກະທົບກັບຮູບໂດຍສະເພາະ, ໄປກະທົບກັບຮູບໂດຍສະເພາະ ຄືສີ, ມັນບໍ່ເຮັດໜ້າທີ່ອື່ນ. ເຮົາບໍ່ສາມາດເບິ່ງເຫັນແມ່ໝອນໄດ້ ເພາະແມ່ໝອນນີ້ເປັນບັນຍັດ, ເຮົາເບິ່ງເຫັນບໍ່ໄດ້. ເຮົາເບິ່ງເຫັນແຕ່ສີ, ແຕ່ສີນີ້ ສັນຖານນີ້ ຊາວໂລກເຂົາສົມມຸດວ່າແມ່ໝອນ, ເຮົາກໍເລີຍເອີ້ນວ່າ ຂ້ອຍເຫັນແມ່ໝອນ. ເວົ້າຕາມພາສາຊາວໂລກໄດ້, ແຕ່ຕາມສະພາວະທຳມັນບໍ່ແມ່ນ. ຂ້ອຍເຫັນສີ, ເຫັນສີຈຶ່ງຖືກ, ແຕ່ສີນີ້ ສັນຖານນີ້ ເຂົາເອີ້ນກັນວ່າແມ່ໝອນ. ໄອ້ຄຳວ່າຄຳເອີ້ນນີ້ເອີ້ນວ່າສົມມຸດ, ສົມມຸດໃດ໋. ໃຫ້ເຂົ້າໃຈແບບນີ້. ສະນັ້ນນີ້ນະ ຈັກຂຸປະສາດນີ້ ມັນຈຶ່ງເຮັດໜ້າທີ່ກະທົບກັບສີເທົ່ານັ້ນ, ໜ້າທີ່ຂອງມັນ ມັນມີເພື່ອກະທົບກັບສີ. ເມື່ອກະທົບກັບສີແລ້ວເຫັນຮູບບໍ່? ແມ່ອອກສັ້ນ ຕາເຫັນຮູບບໍ່? ອ້າວ ເຮົາຊິບໍ່ຄ້ານພຸດທະພົດບໍ? ເພາະພຸດທະພົດບອກວ່າ ພິກຂຸທັງຫຼາຍ, ບຸກຄົນເຫັນຮູບດ້ວຍຕາແລ້ວ. ຮະ? ອໍ ພະພຸດທະເຈົ້າເວົ້າແທ້, ແຕ່ບໍ່ແມ່ນແທ້. ບໍ່ແມ່ນຄຳເວົ້າຂອງເຈົ້າບໍ່ແທ້ເດ້. ໝາຍຄວາມວ່າ ພະພຸດທະເຈົ້າເວົ້າແທ້ ເວົ້າຄຳວ່າເຫັນຮູບດ້ວຍຕານີ້, ແຕ່ເຈົ້າຢ່າໄປເຂົ້າໃຈວ່າຕານີ້ ຄືຈັກຂຸວິນຍານ. ວິນຍານທາງຕາ ບໍ່ແມ່ນເຫັນດ້ວຍແກ່ນຕາ, ບໍ່ແມ່ນ ເຫັນຮູບດ້ວຍຈັກຂຸວິນຍານ. ພຸດທະເຈົ້າເວົ້າບໍ່ຜິດໃດ໋, ແຕ່ເຮົານີ້ອາດຈະເຂົ້າໃຈເພິ່ນຜິດເນາະ. ເຂົ້າໃຈບໍ່ນີ້? ສະແດງວ່າເຮົາເຫັນຮູບດ້ວຍຕາບໍ່ນີ້? ເອົາຄັກໆໃດ໋, ໄປຄັດຄ້ານພະພຸດທະເຈົ້າໃດ໋. ເຫັນຮູບດ້ວຍຈັກຂຸວິນຍານ, ຈັກຂຸວິນຍານ. ທັນເນາະ? ເຊັ່ນດຽວກັນ ໂສຕະປະສາດກະບໍ່ແມ່ນໂຕຫູ. ຄົນຫູໜວກກະມີຫູ, ແຕ່ບໍ່ສາມາດຟັງສຽງໄດ້ ເພາະບໍ່ມີທຳມະຊາດທີ່ເອີ້ນວ່າໂສຕະປະສາດ. ໂສຕະປະສາດຈຶ່ງເປັນຮູບປະທຳທີ່ມັນໃສໆ, ມັນຕັ້ງຢູ່ບ່ອນຂົນອ່ອນຫຼາຍໆ, ບ່ອນຕົງທີ່ເປັນເໝືອນວົງກົມໃນຫູນັ້ນ. ສຽງຫັ້ນນະ ມັນແຜ່ໄປກະທົບກັບສຽງ. ໜ້າທີ່ຂອງຫູກໍຄືຟັງສຽງເທົ່ານັ້ນ. ແຕ່ເວົ້າຕາມຄວາມເປັນຈິງນີ້ ຫູຟັງສຽງໄດ້ບໍ່? ມີແຕ່ໄປກະທົບສຽງ. ໂສຕະປະສາດນີ້ໄປກະທົບສຽງ, ແຕ່ວ່າວິນຍານດັນມາອາໄສໂສຕະປະສາດນີ້ໄປຟັງສຽງ. ຄັນເຮົາບໍ່ປຸງຕໍ່ເປັນໃດ? ເຫັນສັກແຕ່ວ່າເຫັນ, ໄດ້ຍິນສັກແຕ່ວ່າໄດ້ຍິນ. ຈົບບໍ່ບາດນີ້? ແຕ່ເຮົາບໍ່ແມ່ນນະ, ສຽງຜູ້ໃດນໍ? ມ່ວນແທ້ ບໍ່ມ່ວນແທ້ ຈົ່ມຂວັນເຮົາບໍ່ນໍ? ພຸ້ນນະ. ມັນປຸງອະ, ອັນນີ້ບາບອະ ເກີດຂຶ້ນໃນໃຈອະ. ຕອນນັ້ນນະ ມັນບໍ່ແມ່ນການຟັງແລ້ວເດ້, ມັນຜ່ານການຟັງແລ້ວ. ມັນບໍ່ມີຄຳວ່າສັກແຕ່ວ່າໄດ້ຟັງ. ຄຳວ່າສັກແຕ່ວ່າໄດ້ຟັງກໍຄື ຫູໄປກະທົບກັບສຽງປຶບ ໂສຕະວິນຍານເກີດຂຶ້ນມາໄດ້ຍິນສຽງ. ຂ້ອຍບໍ່ຖືເອົາເປັນຮູບຍິງ, ສຽງຍິງ ສຽງຊາຍ ສຽງຜູ້ໃຫຍ່ຜູ້ນ້ອຍ ສຽງດີ ສຽງບໍ່ດີ, ຂ້ອຍບໍ່ໄດ້ໄປຖືເອົາແບບນັ້ນ. ຂ້ອຍຮູ້ແຕ່ວ່າ ໂອ້ ຫູກະທົບສຽງ ມັນກໍຈົບ, ກຸສົນມັນກໍເກີດຂຶ້ນ, ສະຕິສຳປະຊັນຍະກໍເກີດຂຶ້ນ. ເຮົາເອີ້ນແບບນີ້ວ່າໂຍນິໂສມະນະສິການ. ບໍ່ແມ່ນວ່າ ໂອ້ຍ ບໍ່ເຫັນ, ໄດ້ຍິນແລ້ວບໍ່ປຸງ. ປຸງແນ່ນອນ, ແຕ່ມັນປຸງໃຫ້ເປັນກຸສົນ, ມັນບໍ່ໄດ້ປຸງໃຫ້ເປັນອະກຸສົນ. ເຂົາກໍເລີຍໃຊ້ໂວຫານວ່າບໍ່ປຸງ. ຄວາມຈິງແລ້ວເຫັນແລ້ວຕ້ອງປຸງແຕ່ງແນ່ນອນ, ເພາະສັງຂາລະທຳຕ້ອງມີໃນວິນຍານທີ່ໄປຮັບຮູ້ເນາະ. ເຊັ່ນດຽວກັນ ຄານະປະສາດກໍບໍ່ແມ່ນດັງ, ແຕ່ວ່າມັນມີຢູ່ໂພງດັງນີ້, ມັນເປັນທຳມະຊາດ ເປັນຮູບປະທຳຢ່າງໜຶ່ງທີ່ໄປຕັ້ງອາໄສຢູ່ໃນດັງໃສໆ ບໍ່ສາມາດເຫັນດ້ວຍຕາເປົ່າ. ມັນແຜ່ໄປກະທົບກັບກິ່ນ, ໜ້າທີ່ຂອງມັນຄືກະທົບກິ່ນເທົ່ານັ້ນ. ເຮົາເວົ້າກັນນະເນາະ, ບໍ່ສາມາດດົມເບິ່ງ, ໂອ້ຍ ຂ້ອຍດົມເບິ່ງແລ້ວສົ້ມ, ບໍ່ໄດ້. ຕາບໃດກໍຕາມ ບໍ່ຄັນເອົາເຂົ້າມາລີ້ນນີ້ນະ ບໍ່ຄັນຮູ້ສົ້ມແນ່ນອນ. ແຕ່ວ່າກິ່ນນີ້ຂ້ອຍຈື່ໄດ້ວ່າມັນສົ້ມເທົ່ານັ້ນເອງ. ຢ່າໄປເວົ້າຈັກເທື່ອເດີ ມື້ນີ້ຂ້ອຍດົມເບິ່ງແລ້ວວ່າສົ້ມ, ບໍ່ມີ, ບໍ່ຕົງສະພາວະ. ແຕ່ເຮົາເວົ້າລວມກັນພໍເຂົ້າໃຈກັນໄດ້ບໍ່? ເອົາ ເວົ້າລວມກັນພໍເຂົ້າໃຈກັນໄດ້, ແຕ່ຄວາມເປັນຈິງມັນບໍ່ແມ່ນເດີ. ໃຫ້ເຂົ້າໃຈໄປນີ້ເດີເນາະ. ເຊັ່ນດຽວກັນ ຊິວຫາປະສາດບໍ່ແມ່ນລີ້ນ, ແຕ່ເປັນຮູບປະທຳຢ່າງໜຶ່ງທີ່ໃສໆຕັ້ງຢູ່ເທິງກາງລີ້ນ. ຄັນເຮົາໄປແຈະອັນໃດອັນໜຶ່ງແຕ່ປາຍລີ້ນນີ້ ມັນບໍ່ຄັນໄດ້ລົດຊາດເດ້. ມັນຕ້ອງຄ່ອຍໆຊຶມເຂົ້າໄປຫາແຖວກາງໆລີ້ນນີ້ ມັນຈະຄ່ອຍໄດ້ລົດຊາດເນາະ. ມັນກະທົບກັບຫຍັງລະ? ລັກສະນະຂອງມັນກະທົບກັບລົດຊາດໂດຍສະເພາະ. ມັນນີ້ ບັດນີ້ຈຶ່ງຮູ້ວ່າເຄັມ ວ່າຈາງ ວ່າສົ້ມ ວ່ານົວ ມັນນີ້ເປັນຕົວຮູ້. ແຕ່ວ່າມັນຮູ້ບໍ່ ຫຼືວ່າຜູ້ໃດຮູ້? ມັນບໍ່ຮູ້ ມັນເປັນໂຕກະທົບ. ແຕ່ໂຕຮູ້ແທ້ໆກໍຄືວິນຍານ. ວິນຍານມາອາໄສຊິວຫາ ກໍເລີຍເອີ້ນວ່າຊິວຫາວິນຍານ. ທັນເນາະ? ເອົ້າ ກາຍປະສາດບັດນີ້. ກາຍປະສາດນີ້ນະ ບໍ່ແມ່ນຮ່າງກາຍ ປະສາດກາຍ. ປະສາດກາຍມັນຢູ່ມີທົ່ວສາກົນລະກາຍຂອງເຮົາເລີຍ ພາຍໃນ ທາງດ້ານໃນ ທາງດ້ານນອກ ມີໝົດ ເວັ້ນແຕ່ປາຍຜົມ ປາຍຂົນ ປາຍເລັບ ປາຍແຂ້ວ ໜັງກຳພ້າ ຫຼື ໜັງຕາຍ. ທີ່ເຫຼືອບ່ອນອື່ນມີໝົດເລີຍ. ກົກຜົມກໍມີ ກົກຂົນກໍມີ. ບໍ່ເຊື່ອ ລົກຂົນລົກຜົມເບິ່ງເນາະ ມັນກໍເຈັບແມ່ນບໍ່? ຍ້ອນຫຍັງຈຶ່ງເຈັບອະ? ທຸກຂະເວທະນາມັນເກີດຂຶ້ນ. ທຸກຂະເວທະນານີ້ນະ ມັນມີໃນຈິດດວງໃດ? ເຫັນບໍ່ຫັ້ນນະ? ກາຍະວິນຍານ ເຫັນບໍ່? ຝ່າຍອະກຸສົນວິບາກເປັນຜົນຂອງບາບ. ເຂົ້າໃຈເນາະ? ອັນຊັ້ນ ກາຍະປະສາດນີ້ ມື້ເຊົ້ານີ້ເຮົາວ່າໃຫ້ຟັງວ່າ ແມ້ແຕ່ໃນໜ່ວຍຕານີ້ກໍມີກາຍປະສາດ. ແມງໄມ້ມັນບິນຕຳຕາ ແສບຕານະ ສຸກຫຼືທຸກ? ທຸກ. ທຸກເປັນຊື່ຂອງກາຍະວິນຍານ. ທຸກຂະເວທະນາມີດວງດຽວ ຈິດທັງໝົດເລີຍນີ້ ບໍ່ແມ່ນຕາທຸກ ກາຍທຸກ. ຕ້ອງກາຍທຸກ ແຕ່ວ່າກາຍມັນມີທົ່ວເລີຍ ກາຍຢູ່ທົ່ວເລີຍເນາະ. ແຕ່ບ່ອນໃດມີປະສາດຕາ ບ່ອນນັ້ນຈະບໍ່ມີປະສາດກາຍຊື່ໆ. ແຕ່ວ່າມັນຢູ່ໜ້ອຍດຽວເອງໃດ໋. ອາຈານໄດ້ແຕ້ມພາບໃຫ້ເບິ່ງແລ້ວມື້ເຊົ້ານີ້ເນາະວ່າ ສົມມຸດນີ້ເປັນໜ່ວຍຕາ ແລະ ໃນຕາດຳໆເຮົາຢູ່ແບບນີ້ ອັນແວວຕາເຮົານະ. ແຕ່ພວກນີ້ມັນກໍມີນ້ອຍໆໜຶ່ງ ຢອງຢູ່ເທິງຕາດຳອີກເທື່ອໜຶ່ງອະ ອັນປະສາດຕານີ້ນະ. ຕອນໃດທີ່ອັນຕາຕໍ້ມັນຫຼິ້ນງານພວກເຈົ້າ ພວກເຈົ້າກໍບໍ່ເຫັນ. ມັນຫຼິ້ນງານພວກເຮົາແລ້ວກໍລືມລະ ມືນຕາປານໃດກໍຄືເບິ່ງກໍບໍ່ຈື່. ອາຈານເວລາໄປເບິ່ງຄອມຫຼາຍນີ້ນະ ຕອນນັ້ນເຮັດໜັງສື ຄົນຍ່າງຢູ່ນອກຫ້ອງຮຽນຫັ້ນນະ ປະມານສັກ 40 ແມັດ 30 40 ແມັດ ເຫັນຢູ່ແຕ່ບໍ່ຈື່ ບໍ່ຈື່ໜ້າ ລົວໆ ຈັ່ງຊີ້ ລົວໆ. ສະແດງວ່າມັນເຮັດຫຼິ້ນແສງຖືກຕາເຮົາໂພດ ມັນເລີຍເຮັດໃຫ້ທຳມະຊາດທີ່ເອີ້ນວ່າຈັກຂຸປະສາດ ມັນເລີ່ມພ້າມົວ ວິນຍານມາຕັ້ງອາໄສກໍເຫັນໄດ້ບໍ່ດີ. ເປັນຫຍັງເພິ່ນຈຶ່ງເອີ້ນວ່າ ເອີ້ນຈັກຂຸປະສາດນີ້ວ່າຈັກຂຸນຊີ? ເພາະວ່າມັນເປັນໃຫຍ່ໃນການເຫັນ ມັນເປັນໃຫຍ່ໃນການເຫັນຮູບ. ຄັນມັນມົວມັນກໍເຫັນຮູບໄດ້ບໍ່ດີ, ຄັນມັນໃສມັນກໍເຫັນຮູບໄດ້ດີ. ເຖິງແມ່ນວ່າໂຕເຫັນຈະເປັນວິນຍານກໍຕາມ, ແຕ່ວ່າຄັນຕາບໍ່ດີ ວິນຍານກໍມາຕັ້ງອາໄສ ນັ້ນກໍເຫັນໄດ້ບໍ່ດີຄືກັນເນາະ. ເພິ່ນເລີຍເອີ້ນວ່າຈັກຂຸນຊີ. ແມ້ແຕ່ໂສຕິນຊີ ຄານິນຊີ ຊິວຫິນຊີ ຄືກັນໝົດເລີຍ. ເປັນໃຫຍ່ໃນການຟັງ ໃນການດົມກິ່ນເປັນຕົ້ນນັ້ນເນາະ. ອ້າວ ຜ່ານໄດ້ເນາະນີ້ເນາະ. ໃຫ້ຮູ້ຊື່ກ່ອນເດີ, ໃຫ້ຮູ້ຊື່ຂອງມັນແບບນີ້ກ່ອນ. ທີນີ້ເມື່ອເວົ້າເຖິງອາຍະຕະນະພາຍໃນທີ່ເປັນຮູບຫ້າປະການແລ້ວ, ກໍມາເວົ້າເຖິງອາຍະຕະນະພາຍນອກທີ່ເປັນຮູບນຳບັດນີ້. ສຽງ, ກິ່ນ, ລົດ, ສຳຜັດ. ເອີ້ນມັນວ່າວັນນະ, ວັນນະ ຫຼື ຮູປະ. ເປັນທຳມະຊາດຢ່າງໜຶ່ງທີ່ຢູ່ເທິງມະຫາພູຕະຮູບ. ຈື່ໄດ້ເນາະ ມື້ເຊົ້ານີ້ເນາະ ພໍ່ອອກໜອງຄານເນາະ. ມະຫາພູຕະຮູບຄືຫຍັງ? ດິນ, ນ້ຳ, ໄຟ, ລົມ. ໃນດິນ ນ້ຳ ໄຟ ລົມນີ້ນະ ມັນກໍມີທັງສີຢູ່ນຳ. ເຫັນກະດານບໍ່? ບໍ່ມືດບໍ່? ສະແດງວ່າເຮົາພ້ຽນ. ເພາະວ່າເຮົາເຫັນກະດານ ເຮົາຕ້ອງເຫັນສີ. ອ້າວ ແຕ່ວ່າຕ້ອງລົມພາສາຊາວໂລກເຂົາຈະໄດ້. ຄັນເວົ້າຕາມຄວາມເປັນຈິງ ເຮົາຕ້ອງເຫັນສີ. ແຕ່ວ່າຊາວໂລກສົມມຸດສີສັນຖານແບບນີ້ວ່າ ຈໍກະດານ ເຮົາກໍເລີຍເອີ້ນເຂົ້າໃຈກັນໃນການສົນທະນາ, ແຕ່ຄວາມເປັນຈິງຕ້ອງຮູ້ວ່າເຫັນສີ. ເນາະ. ສະແດງວ່າໃນກະດານນີ້ມີທັງທາດດິນ, ທາດນ້ຳ, ທາດລົມ, ທາດໄຟ, ມີທັງສີ, ກິ່ນ, ລົດ ມີໝົດເລີຍ, ມີສຳຜັດພ້ອມເນາະ. ແຕ່ຕອນນີ້ນີ້ນະ ຄັນວ່າສີ ເຮົາເຈາະຈົງໄປທີ່ສີ ມັນຕ້ອງກະທົບກັບໃຜສີນີ້? ມັນກະທົບກັບປະສາດຕາເທົ່ານັ້ນ. ເຊັ່ນດຽວກັນ ສັດທະແປວ່າສຽງ, ສຽງນີ້ກະມີຢູ່ໃນທາດສີ່ນີ້. ຖາມວ່າມັນກະທົບກັບຫຍັງສຽງນີ້? ໂສຕະປະສາດເທົ່ານັ້ນ, ບໍ່ມີເລີຍ ມັນຈະໄປກະທົບກັບປະສາດອື່ນ ບໍ່ມີເນາະ. ກິ່ນເດ້? ກິ່ນກະກະທົບກັບຄານະປະສາດ. ລົດຊາດເດ້? ຊິວຫາປະສາດ. ສຳຜັດເດ້? ໄອ້ສຳຜັດກະຄືທາດດິນ, ທາດລົມ, ທາດໄຟໃນໂຕຢູ່ແລ້ວເນາະ. ໃຫ້ເຂົ້າໃຈແບບນີ້ກ່ອນ. ມັນຕ້ອງເປັນແບບນີ້ເດ້. ອ້າວ ໃນເມື່ອມັນມີນຳກັນຢູ່ແບບນີ້ ເອົາ ສົມມຸດວ່າອາຈານດູດນ້ຳເຂົ້າໄປເດີ. ສົມມຸດອາຈານດູດນ້ຳເຂົ້າໄປ ອາຈານຮູ້ສຶກຫວານໆ ແມ່ນຫຍັງມາກະທົບກັບຊິວຫາປະສາດ? ລົດຊາດ. ແຕ່ຖາມວ່າມັນມີແຕ່ລົດຊາດບໍ່ເຂົ້າມາປາກນີ້ນະ? ມີທັງທາດດິນ, ທາດລົມ, ທາດໄຟ, ທາດນ້ຳ, ມີທັງກິ່ນ, ມີທັງອາຫານ ແມ່ນບໍ່? ມີໝົດເລີຍ, ສີກໍມີ, ສຽງດັງກວດໜຶ່ງ ດູດມື້ກີ້ນີ້ສຽງກໍມາພ້ອມ, ແຕ່ວ່າມາກະທົບກັບຊິວຫາປະສາດແຄ່ຢ່າງດຽວ. ມັນມາໝົດ ແຕ່ວ່າມັນກະທົບໜ້າທີ່ກະທົບກັບຊິວຫາຂອງຂ້ອຍ. ພວກເຈົ້າມານຳຂ້ອຍກໍຢ່າ, ຂ້ອຍຈະເຮັດໜ້າທີ່ຜູ້ດຽວຂ້ອຍ. ສະນັ້ນພວກເຮົາກໍເລີຍເປັນອັນວ່າເຮົາກືນກິນທາດສີ່, ເຮົາກືນກິນທາດສີ່ຫັ້ນ. ແຕ່ວ່າທາດສີ່ຫັ້ນນະ ໃນກໍລະນີທີ່ມັນມາກະທົບກັບຊິວຫາປະສາດ ມັນເລີຍສະເໜີໃຫ້ລົດຊາດອອກໜ້າກັບຊິວຫາປະສາດ. ຜ່ານເນາະ? ເພິ່ນເອີ້ນຮູບທັງເຈັດຢ່າງນີ້ວ່າໂຄຈະລະຮູບ. ຈື່ແລ້ວບໍ່ອັນນີ້? ວັນນະ ສັດທະ ຄັນທະ ລະສະ ໂຜດຖະພະ ນີ້ຈື່ບໍ່? ຈື່ແລ້ວເນາະ, ຈື່ແລ້ວ. ຄັນເພິ່ນເອົາໄປຕຶງກັບອາລົມ ອາລົມ ໄອ້ສັດທະກໍເປັນສັດທາລົມ, ຄັນທະກໍເປັນຄັນທາລົມ, ລະສະກໍເປັນລະສາລົມ, ໂຜດຖະພະກໍເປັນໂຜດຖະພາລົມ. ອາລົມແປວ່າຫຍັງ? ອາລົມ ສິ່ງທີ່ຖືກຮູ້ ຫຼື ສິ່ງທີ່ຈິດເຈຕະສິກໄປຮັບຮູ້ໜ່ວງໜ່ຽວເອົາເນາະ. ສະແດງວ່າສີນີ້ນະ ແມ່ນຫຍັງມາຮັບຮູ້ໜ່ວງໜ່ຽວເອົາ? ຈັກຂຸວິນຍານ ພ້ອມດ້ວຍສຳປະຍຸດຕະທຳ. ແມ່ນຫຍັງສຳປະຍຸດຕະທຳ? ທຳທີ່ມີໃນມັນນັ້ນ ມີຫຍັງແດ່ລະ? ຜັດສະ ເວທະນາ ສັນຍາ ເຈຕະນາ ເອກະຄະຕາ ຊີວິຕິນຊີ ມະນະສິການ. ນີ້ເປັນເຈຕະສິກມາພ້ອມມັນ ມາຮັບຮູ້ສີນີ້. ເຊັ່ນດຽວກັນ ສຽງກະແມ່ນຫຍັງມາຮັບຮູ້ສຽງ? ໂສຕະວິນຍານ. ແຕ່ວ່າມັນບໍ່ໄດ້ມາຜູ້ດຽວ, ມີທັງຜັດສະ ເວທະນາ ສັນຍາ ເຈຕະນາ ເອກະຄະຕາ ຊີວິຕິນຊີ ມະນະສິການ. ມັນມາຫຼາຍເລີຍ. ເວົ້າງ່າຍໆ ຄືທັງຈິດທັງເຈຕະສິກນັ້ນແຫຼະມາ, ແຕ່ວ່າວິນຍານເຮັດໜ້າທີ່ເຫັນ, ເຮັດໜ້າທີ່ຟັງ. ສ່ວນຜັດສະເຮັດໜ້າທີ່ກະທົບ, ເວທະນາເຮັດໜ້າທີ່ສະເຫວີຍອາລົມ, ເອກະຄະຕາເຮັດໜ້າທີ່ ເອກະຄະຕາໃດ ມີອາລົມດຽວ. ເຈຕະນາເຮັດໜ້າທີ່ຈັດແຈງຈົງໃຈໃນຮູບໃນສຽງນັ້ນ. ມະນະສິການກໍໃສ່ໃຈໃນສຽງນັ້ນ. ຊີວິຕິນຊີກໍເປັນໃຫຍ່ຕາມຮັກສາພວກນີ້ບໍ່ໃຫ້ມັນຂາດໄປໃນລະຫວ່າງ. ມັນເຮັດໜ້າທີ່ໃຜໜ້າທີ່ລາວຢູ່ຫັ້ນເລີຍ. ຄ້າຍໆກັບກອງທັບນີ້ນະ, ການເງິນກໍຜູ້ໜຶ່ງເນາະ, ການທະຫານກໍຜູ້ໜຶ່ງ, ການເມືອງກໍຜູ້ໜຶ່ງ ແມ່ນບໍ່? ແຕ່ວ່າເຮັດຄືກັນບໍ່? ອ້າວ ເຮັດວຽກອອກມາດີ ກົມກອງນີ້ດີ ແບບນີ້ເນາະ, ເຮັດວຽກອອກມາບໍ່ດີ ກົມກອງນີ້ບໍ່ດີ. ມັນກໍເລີຍຕ້ອງມີການເຊື່ອມກັນຢູ່ແບບນີ້, ທຳມະຊາດຂອງຈິດໃຈກັບຮູບປະທຳນີ້ນະ, ມັນເຮັດມີການທຳງານຢູ່ຕະຫຼອດເວລາພ້ອມ, ບໍ່ມີເວລາຢຸດເລີຍ. ລົດເປັນຕົ້ນກະຄືກັນເນາະ, ກິ່ນ ລົດເປັນຕົ້ນກະວິນຍານນັ້ນໆແຫຼະ, ຄານະວິນຍານ ຊິວຫາວິນຍານ ກາຍະວິນຍານ. ຕ່າງກະແຕ່ວ່າໂຜດຖະພະນີ້ນະ, ໂຜດຖະພາລົມນີ້ມັນຄືໂຕທາດສີ່ເລີຍ, ແຕ່ຮູ້ໄດ້ແຄ່ທາດສາມ. ມັນຄືມະຫາພູດຕະຮູບນັ້ນແຫຼະ, ແຕ່ວ່າເອົາແຄ່ປະຖະວີ ເຕໂຊ ວາໂຍ ເທົ່ານັ້ນ. ມັນຮູ້ແຕ່ສ່ຳນີ້ ອັນກາຍະວິນຍານມາຮູ້ຫັ້ນນະ ມັນບໍ່ສາມາດຮູ້ທາດນ້ຳໄດ້ ເພາະທາດນ້ຳມັນຕ້ອງຮູ້ໃນທາງໃຈ. ເວລາມັນໄຫຼໄປນີ້ ເຮົາຮູ້ທາງໃຈເດ້. ອາຈານເລີຍມັກສົມທຽບວ່ານ້ຳຂອງຫັ້ນນະ ເຮົາເຫັນຫຍັງ? ເຫັນສີ. ແຕ່ສີນີ້ລັກສະນະເປັນໄປແບບນີ້ ເອີ້ນວ່າການໄຫຼຂອງນ້ຳ. ການໄຫຼເຮົາເລີຍຮູ້ແຕ່ທາງໃຈ ເຮົາບໍ່ໄດ້ຮູ້ແຕ່ທາງການເຫັນນະ ແມ້ແຕ່ທາງກາຍຄືກັນ. ຂ້ອຍໄປສຳຜັດປຶບ ເວົ້າກັນໄດ້ ລົມກັບຊາວບ້ານວ່າ ຂ້ອຍຈັບນ້ຳ ແມ່ນບໍ່? ແຕ່ຄວາມຈິງແລ້ວມັນບໍ່ແມ່ນໄດ້ຈັບເອົານ້ຳນະ ມັນຖືກໄດ້ແຄ່ດິນ ລົມ ໄຟ. ຖືກເຢັນໆກໍເປັນໄຟ ເຢັນໆຮ້ອນໆເນາະ, ຕຶງໆຢ່ອນໆກໍເປັນລົມ, ແຂງໆຮ້ອນໆກໍເປັນດິນໄປ. ບໍ່ສາມາດສຳຜັດນ້ຳທາງກາຍໄດ້. ຢາກອະທິບາຍໜ້ອຍໜຶ່ງກ່ຽວກັບການກະທົບຂອງມັນ. ສົມມຸດວ່າສີຂຽວນີ້ເປັນປະສາດຕາເດີ ເປັນປະສາດຕາ. ແຕ້ມໃຫຍ່ໆເນາະ ແຕ້ມໃຫ້ເຫັນໃຫຍ່ໆ. ພໍ່ອອກ ນ້ອງຄານ ຈັກຂຸປະສາດເປັນມະຫາພູຕະຮູບ ຫຼື ອຸປາທາຍະຮູບ? ນັ້ນ ອຸປາທາຍະຮູບ ສະແດງວ່າມັນຕ້ອງເກີດຢູ່ໃນທາດສີ່. ອາຈານຈະຂຽນຄຳວ່າດິນໄວ້ເດີ ດິນ ນ້ຳ ໄຟ ລົມ. ປະສາດຕາເຮົາກໍມາຢູ່ນີ້ເນາະ ປະສາດຕາຢູ່ນີ້. ເອົາ ອາຈານຊິເຮັດໄອ້ສີໄວ້ໃຫ້ ນີ້ເອີ້ນວ່າປະສາດຕາ. ຖາມພໍ່ອອກນ້ອງຄານຕື່ມ ສີເປັນມະຫາພູຕະຮູບ ຫຼື ອຸປາທາຍະຮູບ? ອຸປາທາຍະຮູບ ສະແດງວ່າຕ້ອງຢູ່ເທິງຫຍັງ? ຢູ່ເທິງທາດສີ່ ດິນ ນ້ຳ ໄຟ ລົມ. ອາຈານຈະຂຽນສີໄວ້ນີ້ ສີເນາະ. ເຫັນບໍ່? ມັນບໍ່ໄດ້ຢູ່ໂດດດ່ຽວເດ້. ເມື່ອມັນບໍ່ໄດ້ຢູ່ໂດດດ່ຽວນີ້ ເວລາອັນນີ້ມາກະທົບ ມັນກໍຕ້ອງກະທົບກັນແບບນີ້ ມີທັງທາດສີ່ເລີຍຢູ່ນີ້ເນາະ. ແຕ່ວ່າສີກັບນີ້ມັນບໍ່ແລ່ນມາຫາກັນ. ຟັງທັນບໍ່? ຟັງທັນບໍ່ ພໍ່ນ້ອງຄານ? ມັນບໍ່ແລ່ນມາຫາກັນ. ສົມມຸດວ່າພວກເຮົາເຫັນສີ ເຫັນກະດານບໍ່? ເຫັນສີຢູ່ກະດານ. ສີເດີ ມື້ນີ້ເດີ ບໍ່ ຈັ່ງໃດວ່າເຫັນ ເຂົາໄດ້ເຫັນສີ ບໍ່ໄດ້ເຫັນກະດານ. ຖືກແລ້ວແຫຼະ. ກະດານນີ້ນະ ມັນແລ່ນໄປຫາຕາເຮົາບໍ່? ຕາເຮົາແລ່ນມາຫາກະດານບໍ່? ສະແດງວ່າການກະທົບຂອງມັນລະຫວ່າງສີກັບຕາເນີ້ຍ ມີແຕ່ອຳນາດມັນແຜ່ໄປຫາກັນ, ໂຕຂອງມັນບໍ່ໄດ້ໄປ. ຄັນສີມາຖືກຕາ ຊິຕາບວມໝົດເດ້ນີ້ເນາະ. ສະແດງວ່າບໍ່ແມ່ນການກະທົບກັນຂອງສີກັບຈັກຂຸປະສາດນີ້ນະ ມັນເລີຍບໍ່ມີການໄປຫາກັນ. ສີກໍຢູ່ຫັ້ນແຫຼະ, ຈັກຂຸປະສາດຄືຕາຂ້ອຍກໍຢູ່ນີ້ແຫຼະ, ແຕ່ວ່າຕາຂ້ອຍນີ້ມັນແຜ່ໄປຮັບເອົາຮູບ, ມັນເລີຍບໍ່ມີການມາກະທົບກັນແບບນີ້. ຈື່ກັນໄດ້ນີ້ເນາະ. ສະແດງວ່າການກະທົບກັນລະຫວ່າງຕາກັບຮູບ ບໍ່ມີການໄປໂດຍມະຫາພູຕະຮູບ ຫຼື ອຸປາທາຍະຮູບເລີຍ, ບໍ່ມີການໄປ. ມັນຈະຕ່າງກັນໃນທະວານຫ້ານີ້ນະ. ຟັງເດ້, ຄັນບໍ່ຟັງງົງເດ້. ເອົ້າ ອາຈານຈະປ່ຽນເປັນສຽງແລ້ວເດ້. ປ່ຽນເປັນສຽງ. ສຽງກໍຕ້ອງຢູ່ກັບມະຫາພູຕະຮູບ. ອ້າວ ບາດນີ້ເປັນຫູເຮົາ ໂສຕະ. ໂສຕະກໍຕ້ອງຢູ່ເທິງມະຫາພູຕະຮູບ. ເຫັນບໍ່? ສຽງນີ້ຢູ່ໃສ? ສຽງນີ້ ພຸ້ນ ຢູ່ລຳໂພງພຸ້ນ. ອັນໂຕໜຶ່ງກໍຢູ່ພີ້, ແຕ່ວ່າເຮົາພັດໄດ້ຍິນ. ສຽງມັນກໍເລີຍບໍ່ໄດ້ແລ່ນມາຕຳຫູເຮົາ, ຫູເຮົາກໍບໍ່ໄດ້ແລ່ນໄປຕຳສຽງ, ແມ່ນບໍ່? ແຕ່ວ່າໂສຕະປະສາດຄືຫູເຮົານີ້ ມັນແຜ່ອຳນາດອອກໄປຮັບກະທົບສຽງ. ຢ່າງເຊັ່ນສຽງລົດມັນແລ່ນວື່ນໆໆໆຢູ່ນອກ ລົດສຽງມັນກໍຢູ່ຫັ້ນແຫຼະ ແຕ່ວ່າໂສຕະປະສາດເຮົາແຜ່ໄປກະທົບ ກໍເປັນຄືກັນກັບຈັກຂຸປະສາດນັ້ນແຫຼະ ມາກະທົບກັນໂດຍບໍ່ມາທາງມະຫາພູຕະຮູບ ແລະ ອຸປາທາຍະຮູບ. ການກະທົບສອງທະວານນີ້ນະ ມັນບໍ່ມີການມາກະທົບກັນ. ເຂົ້າໃຈບໍ່? ເຂົ້າໃຈເນາະ? ເຂົ້າໃຈແລ້ວປ່ຽນເດ້ ຊິປ່ຽນຕົວໃໝ່ເດີ. ບາດນີ້ມາກິ່ນບາດນີ້ ກິ່ນ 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 ກິ່ນກໍເປັນຫຍັງ? ເປັນມະຫາພູຕະຮູບ ຫຼື ອຸປາທາຍະຮູບ? ມັນຕ້ອງຢູ່ເທິງທາດສີ່ ເທິງມະຫາພູຕະຮູບ. ອ້າວ ຕົວນີ້ເປັນດັງເຮົາ ຕົວນີ້ດັງ ມັນຕ່າງເດ້ບາດນີ້. ຄັນກິ່ນນີ້ ມັນບໍ່ລອຍມາຮອດນີ້ຕາບໃດບໍ່ໄດ້ກິນ. ເອົາຢ່າງເຊັ່ນວ່າແມ່ທອງຊະ ໄປທອດປາແດກຢູ່ພຸ້ນ ອາຈານກໍນັ່ງຢູ່ພີ້ ກິ່ນມັນບໍ່ມາຮອດ ເໝັນບໍ່? ບໍ່. ສະແດງວ່າອັນນີ້ມັນຕ້ອງລອຍມາບາດນີ້ ໄອ້ກິ່ນນີ້ມັນຕ້ອງລອຍມາ ລອຍມາກະທົບກັບ ມັນລອຍມາແຖວປາຍດັງກໍຍັງບໍ່ຄັນເໝັນ ຕໍ່ເມື່ອມັນເຂົ້າໄປຮອດໂພງດັງບ່ອນມີຂານະປະສາດ ມັນຈັ່ງຄ່ອຍ ສະແດງວ່າມັນກະທົບກັນ. ອຸປາທາຍະຮູບຕົວນີ້ ອາໄສມະຫາພູຕະຮູບລອຍມາ ກະທົບກັບອຸປາທາຍະຮູບທີ່ມີຢູ່ເທິງມະຫາພູຕະຮູບ. ເພາະມັນຢູ່ລ້າໆບໍ່ໄດ້ຕົວນີ້ ມັນຕ້ອງຢູ່ພ້ອມກັບມະຫາພູຕະຮູບ. ສະແດງວ່າມະຫາພູຕະຮູບນີ້ມາກະທົບກັນ ໂດຍຕົວກະທົບແທ້ໆກໍຄືຕົວອຸປາທາຍະຮູບ. ເຂົ້າໃຈເນາະ? ທັນບໍ່ນີ້? ທັນແທ້ບໍ່? ທັນແທ້. ສະແດງວ່າຕາບໃດກໍຕາມທີ່ກິ່ນນັ້ນນະ ບໍ່ຕັ້ງຢູ່ເທິງທາດສີ່ມາກະທົບ ເຮົາບໍ່ໄດ້ກິນ. ຢ່າບອກວ່າດົມແຄ່ກິ່ນໄດ້ບໍ່ນີ້? ດົມທັງທາດສີ່ເນາະ ແຕ່ວ່າບໍ່ສາມາດດົມທາດສີ່ໄດ້ດອກ ເພາະວ່າກິ່ນເທົ່ານັ້ນທີ່ເຮົາດົມໄດ້. ຜ່ານເນາະ. ມາຕໍ່ອີກຕົວໜຶ່ງ ລີ້ນບາດນີ້ ລີ້ນຄູ່ກັບຫຍັງ? ລົດຊາດ ວ່າ ເຮົາດົມກິ່ນ ແຕ່ວ່າມັນຕ້ອງມາພ້ອມກັບທາດສີ່ ເພາະວ່າມັນຕ້ອງມີທາດສີ່ສະເໝີ. ນີ້ໆ ເບິ່ງຢູ່ໃນກະດານນີ້ກໍໄດ້ ເບິ່ງຢູ່ນີ້ກໍໄດ້. ເຫັນບໍ່ນີ້? ເຫັນສີນີ້ບໍ່? ຍາດໂຍມເຫັນສີນີ້ບໍ່? ເບິ່ງໜຶ່ງເດີ. ມີສີນີ້ຢູ່ຕົວນີ້ ເຫັນບໍ່? ເຫັນບໍ່ນີ້? ສີນີ້ນີ້ຫຍັງ ມີຈັກໂຕ ເບິ່ງດູນຳນີ້ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ແປດຢ່າງນີ້ຫຍັງ ມັນຕ້ອງມີສະເໝີເລີຍ. ສະແດງວ່າທຸກໆຄັ້ງທີ່ເຮົາເຫັນຮູບຫັ້ນນະ ມັນມາພ້ອມກັບດິນ ນ້ຳ ລົມ ໄຟ ສຽງ ຂໍອະໄພ ກິ່ນ ລົດຊາດ ແລະ ສານອາຫານ. ຄືກັນເລີຍແມ່ອອກຕຸ້ຍ ຕອນທີ່ແມ່ອອກຕຸ້ຍດົມກິ່ນ ມັນກໍມາທັງດິນ ນ້ຳ ລົມ ໄຟເນາະ ຮູບພ້ອມ ຮູບກໍມາ ກິ່ນກໍມາ ລົດຊາດກໍມາ ອາຫານກໍມາ ແຕ່ວ່າໜ້າທີ່ແທ້ໆຂອງດັງໄປກະທົບໄດ້ແຄ່ນີ້ ມັນກະທົບໄດ້ແຄ່ກິ່ນ ມັນບໍ່ກະທົບທາດສີ່ ແຕ່ວ່າທາດສີ່ຕ້ອງມາ ເພາະມັນມີແປດຢ່າງສະເໝີ ຢ່າງຕ່ຳສຸດຕ້ອງມີແປດຢ່າງນີ້. ທັນບໍ່ບາດນີ້? ທັນ. ເບິ່ງລົດຊາດໜ້ອຍໜຶ່ງ ລົດຊາດໜ້ອຍໜຶ່ງ ເບິ່ງເນາະ. ລົດຊາດນີ້ມັນຕ້ອງຄູ່ກັບຫຍັງ? ຄູ່ກັບທາດສີ່ສະເໝີ ຄືເຮົາເວົ້າມື້ກີ້ນີ້ແມ່ນບໍ່? ຈື່ເອົາ ເວົ້າກ່ອນ ດິນ ນ້ຳ ໄຟ ລົມ ຮູບ ກິ່ນ ລົດ ອາຫານ ແປດຢ່າງນີ້ເປັນຮູບທີ່ຕ້ອງມີຢູ່ທຸກຢ່າງເລີຍ. ໃນໄມ້ນີ້ກໍມີແບບນີ້ ໃນນ້ຳອ້ອຍນີ້ກໍມີແບບນີ້ ຕ້ອງມີແບບນີ້ໝົດເລີຍ. ທັນເນາະ? ສະນັ້ນມັນຄູ່ກັບລົດແມ່ນບໍ່? ຊິວຫາປາສາດຄູ່ກັບລົດ. ເອົາຊິວຫາ. ເປັນໄປໄດ້ບໍ່ທີ່ອາຈານກິນນ້ຳອ້ອຍແມ່ທອງແລ້ວ ໂອ້ຍ ຂ້ອຍຫວານ? ເປັນໄປໄດ້ບໍ່? ບໍ່ໄດ້. ເປັນຫຍັງ? ມັນບໍ່ໄປກະທົບລີ້ນແມ່ທອງ. ຄືກັນເລີຍ. ພໍ່ແມ່ອອກກິນອີ່ຫຍັງຢູ່ ມັນບໍ່ມາກະທົບລີ້ນອາຈານ ຕາຍ ອາຈານກໍບໍ່ຮູ້ລົດ. ສະແດງວ່າມັນຕ້ອງມາພ້ອມກັບຫຍັງ? ມາພ້ອມຄຳເຂົ້າຫັ້ນ ມາພ້ອມອາຫານໂຕນັ້ນແຫຼະ ນ້ຳອ້ອຍກໍຕາມ ນ້ຳອີ່ຫຍັງກໍຕາມ ໝາກໄມ້ເປັນຕົ້ນກໍຕາມ. ສະນັ້ນລົດຊາດຈຶ່ງມາຄູ່ກັບທາດສີ່ ຫຼື ອະວິນິໂພກະຮູບແປດນັ້ນແຫຼະ ມາກະທົບກັບຫຍັງ? ກະທົບກັບຊິວຫາ. ແຕ່ຊິວຫານີ້ກໍຕ້ອງຢອງຢູ່ເທິງທາດສີ່ ເຫັນບໍ່? ສະແດງວ່າກິ່ນກັບລົດຕ້ອງມາເຖິງ ກິ່ນກັບລົດຕ້ອງມາເຖິງ. ທັນບໍ່ນີ້? ແລ້ວຈະສະຫຼຸບອີກບາດໜຶ່ງເດີ. ເອົາ ສຸດທ້າຍແມ່ນຫຍັງສຸດທ້າຍ? ໂຜດຖັບພະ. ຖາມພໍ່ອອກ. ເອົານົງຄານກໍໄດ້ ເອົາ ພໍ່ອອກພາລາດອນກົ້ມຢູ່. ຖາມພໍ່ອອກນົງຄານວ່າ ໂຜດຖັບພະເປັນມະຫາພູຕະຮູບ ຫຼື ອຸປາທາຍະຮູບ? ຮະ? ນັ້ນ ໂອ້ຍ ເສຍຫາຍໝົດເລີຍນີ້ນະ. ຫົວໜ້າຫ້ອງນີ້ ຫົວໜ້າຫ້ອງນີ້. ມາເບິ່ງດູນີ້ ໂຜດຖັບພະຄືຫຍັງ ແມ່ອອກນົກ? ຢ່າໃຫ້ເສຍເຊີງເດີ. ໂຜດຖັບພະຄືຫຍັງ? ປະຖະວີ ເຕໂຊ ວາໂຍ. ຢ່າລືມເດ້ ໂຜດຖັບພາລົມເປັນຫຍັງ? ເພິ່ນຂຽນນີ້ໄວ້ ເພິ່ນກໍບອກນີ້ເດ້ ປະຖະວີ ເຕໂຊ ວາໂຍ. ມັນເປັນຫຍັງນີ້? ມະຫາພູຕະຮູບ. ໂອ້ ຫົວໜ້າຫ້ອງນີ້. ອ້າວ ມັນຈະຕ່າງກັນແບບໃດບາດນີ້? ສະແດງວ່າອັນນີ້ບໍ່ແມ່ນອຸປາທາຍະຮູບແລ້ວ ແຕ່ມັນກໍຕ້ອງມີແປດສະເໝີ ຄື ດິນ, ນ້ຳ, ລົມ, ໄຟ, ສີ, ກິ່ນ, ລົດ, ອາຫານ. ແຕ່ວ່າໜ້າທີ່ກະທົບມັນບໍ່ແມ່ນໜ້າທີ່ຂອງພວກສີ, ກິ່ນ, ລົດ ອີ່ຫຍັງ, ມັນເປັນໜ້າທີ່ຂອງດິນ, ໄຟ, ລົມ. ສະແດງວ່າມະຫາພູຕະຮູບມາກະທົບກັບກາຍ, ກາຍປະສາດ. ມັນບໍ່ແມ່ນອຸປາທາຍະຮູບເດ້ບາດນີ້, ມະຫາພູຕະຮູບເລີຍ. ມະຫາພູຕະຮູບນີ້ແຫຼະມາກະທົບກັບກາຍປະສາດ, ແຕ່ກາຍປະສາດດັນຢູ່ເທິງມະຫາພູຕະຮູບ. ຢູ່ຊື່ບໍ່ ຫັນກຳປັ້ນໃສ່ກັນລະເຈັບຕາແລ້ວມີບໍ່? ມັນຕ້ອງດຶກເຂົ້າມາພ້ອມແມ່ນບໍ່? ຕອນຮູ້ສຶກດັງຕຶບບາດໜຶ່ງແຂງໆ ແມ່ນຫຍັງ? ທາດດິນເນາະ. ຄັນວ່າກ້ອນເຫຼັກຮ້ອນໆມາຖືກຕາ ໂອ້ຍ ຮ້ອນ, ທາດໄຟ. ຮູ້ສຶກຕຶງໆບາດໜຶ່ງຢູ່ ໂອ້ ທາດລົມ. ມັນບໍ່ແມ່ນສີ ບໍ່ແມ່ນກິ່ນ ບໍ່ແມ່ນລົດພວກນັ້ນ, ແຕ່ມັນມານຳກັນກໍຈິງ, ແຕ່ໜ້າທີ່ກະທົບໂຜດຖັບພາລົມກໍຄື ກາຍນີ້ກະທົບກັບມະຫາພູຕະຮູບໂດຍຕົງເນາະ. ເຮົາເວົ້າມາຜ່ານມາມື້ກີ້ສີ່ຢ່າງນະ, ປະສາດໄປກະທົບກັບອຸປາທາຍະຮູບ, ແຕ່ໂຕທີຫ້ານີ້ບໍ່ແມ່ນ. ປະສາດກະທົບກັບມະຫາພູຕະຮູບ, ແຕ່ປະສາດມັນກໍຕ້ອງອາໄສມະຫາພູຕະຮູບຂອງມັນ. ໂອ້ ຊັບຊ້ອນເຕີບຢູ່ເດ້ເນາະ. ສະຫຼຸບໂຕທີຫ້ານີ້ 2 2 1 2 2 1. ຄຳວ່າສອງທີແລກກໍຄື ສີ ແລະ ຂໍອະໄພ ສີ ແລະ ສຽງ. ສີກັບສຽງຄືຮູບກັບສຽງຫັ້ນນະ, ມັນກະທົບໂດຍບໍ່ມີການເຂົ້າໄປຕຳກັນ. ມັນກໍຢູ່ ມັນບໍ່ຕ້ອງມາກະທົບໂດຍບໍ່ຕ້ອງໄປຫາໂຕກັນ. ສອງໂຕນີ້ນະ ຕາກໍຢູ່ພີ້ ສີກໍຢູ່ພຸ້ນ ແຕ່ມີການກະທົບ. ຫູກໍຢູ່ພີ້ ສຽງກໍຢູ່ພຸ້ນ ແຕ່ມີການກະທົບ. ສອງ ບາດນີ້ ສອງທີສອງກໍຄື ກິ່ນ ແລະ ລົດຊາດ. ກິ່ນ ແລະ ລົດຊາດນີ້ ຕາບໃດກໍຕາມ ລົດຊາດນັ້ນຍັງບໍ່ມາຮອດລີ້ນ, ກິ່ນນັ້ນຍັງບໍ່ມາຮອດດັງ, ບໍ່ມີການຮູ້, ບໍ່ມີການຮູ້ກິ່ນ, ບໍ່ມີການຮູ້ລົດ. ສະແດງວ່າການກະທົບຂອງສອງຢ່າງນີ້ນະ ຕ້ອງມີການຈະລົດເຖິງໂຕກັນ. ແ ຕ່ວ່າເຖິງໂຕກັນກໍຈິງ ຕ່າງກໍເປັນອຸປາທາຍະຮູບນຳກັນ ກໍສະແດງວ່າອຸປາທາຍະຮູບກະທົບອຸປາທາຍະຮູບ ແມ່ນບໍ່? ແມ່ນຫຼືບໍ່ແມ່ນ? ອາຄານະປາສາດເປັນອຸປາທາຍະຮູບ ກິ່ນເປັນອຸປາທາຍະຮູບ ກໍສະແດງວ່າອຸປາທາຍະຮູບມາກະທົບອຸປາທາຍະຮູບ. ແຕ່ໜຶ່ງໂຕສຸດທ້າຍນີ້ນະ ກາຍປາສາດເປັນອຸປາທາຍະຮູບ ໂຜດຖະພາລົມເປັນມະຫາພູຕະຮູບ ກໍສະແດງວ່າອຸປາທາຍະຮູບກະທົບກັບມະຫາພູຕະຮູບ. ມັນຕ່າງກັນສ່ຳນີ້ເອງເນາະ 221. ບໍ່ຮູ້ວ່າມີຜູ້ຈອບຟັງຊື້ເລກບໍ່ຮູ້ 221. ອ້າວ ມີຜູ້ໃດບໍ່ເຂົ້າໃຈຖາມຄືນດູ. ຄັນເຂົ້າໃຈແລ້ວໄປເລີຍເດ້ ແມ່ອອກນົກເດ້ ເວົ້າຄືນອີກບາດໜຶ່ງ ເວົ້າຕົວໃດຄືນ? 221 ຫວາ? ເອົາເບິ່ງໜຶ່ງກ່ອນ ບໍ່ເອົາສອງບາດນີ້ ເອົາຕົວໜຶ່ງກ່ອນເລີຍ. ໜຶ່ງນີ້ຄືກາຍປາສາດແມ່ນບໍ່? ຟັງເດີ ແມ່ອອກນົກເດີ ກາຍປາສາດເປັນມະຫາພູຕະຮູບ ຫຼື ອຸປາທາຍະຮູບ? ໂຜດຖະພາລົມເປັນມະຫາພູຕະຮູບ ຫຼື ອຸປາທາຍະຮູບ? ສະແດງວ່າອຸປາທາຍະຮູບໄປກະທົບກັບມະຫາພູຕະຮູບ ແຕ່ຕ້ອງເຖິງໂຕບໍ່? ຕ້ອງເຖິງໂຕ ຕ້ອງເຖິງໂຕໄດ໋. ເບິ່ງບາດນີ້ ລິ້ນ ລິ້ນເນາະ ລິ້ນກັບລົດ ລິ້ນກໍເປັນອຸປາທາຍະຮູບ ລົດກໍເປັນອຸປາທາຍະຮູບ ສະແດງວ່າອຸປາທາຍະຮູບກະທົບກັບອຸປາທາຍະຮູບ ແຕ່ຕ້ອງເຖິງໂຕບໍ່? ເຖິງ ເຖິງເດີ ແມ່ອອກນົກເດີ. ອ້າວ ມາເບິ່ງດັງກັບກິ່ນບາດນີ້ ຂານະ ເອົາຂານະ ຂານະກັບກິ່ນ ກິ່ນກໍເປັນອຸປາທາຍະຮູບ ຂານະກໍເປັນອຸປາທາຍະຮູບ ສະແດງວ່າອຸປາທາຍະຮູບມາກະທົບກັບອຸປາທາຍະຮູບ ແຕ່ຕ້ອງເຖິງໂຕບໍ່? ເຖິງ. ສະແດງວ່າກິ່ນລົດນີ້ນະ ຕ້ອງເຖິງໂຕ ຕ້ອງເຖິງໂຕ ແຕ່ວ່າອຸປາທາຍະກັບອຸປາທາຍະກະທົບກັນເນາະ. ອ້າວ ບາດນີ້ມາເບິ່ງ ເອົາສຽງມາດູ ສຽງເປັນຫຍັງສຽງນີ້? ສຽງເປັນອຸປາທາຍະ ໂສຕະເດ ໂສຕະກໍເປັນອຸປາທາຍະ ສະແດງວ່າອຸປາທາຍະໄປກະທົບກັບອຸປາທາຍະ ແຕ່ວ່າບໍ່ຕ້ອງມາເຖິງໂຕບາດນີ້ ບໍ່ຕ້ອງມາເຖິງໂຕກັນ. ສຽງກໍຢູ່ພຸ້ນແຫຼະ ຫູຂ້ອຍກໍຢູ່ພີ້ແຫຼະ ແຕ່ວ່າຫູຂ້ອຍແຜ່ໄປກະທົບ ເຂົ້າໃຈເນາະ? ຄືກັນເລີຍ ໄອ້ສີກັບຕາ ສີກັບຕານີ້ນະ ກັບຈັກຂຸນີ້ນະ ຕາກໍເປັນອຸປາທາຍະ ສີກໍເປັນອຸປາທາຍະ ກໍສະແດງອຸປາທາຍະກະທົບກັບອຸປາທາຍະ ແຕ່ບໍ່ມີການໄປຮອດໂຕກັນ ທັນບໍ່? ຕາ ຫູ ຫຼື ຈັກຂຸ ໂສຕະນີ້ນະ ແລະ ສີ ຫຼື ຮູບກັບສຽງ ມາກະທົບກັນ ຈະບໍ່ໄປຮອດໂຕກັນ ແຕ່ອຸປາທາຍະກັບອຸປາທາຍະ. ສ່ວນຂານະກັບຊິວຫາໄປກະທົບກັບກິ່ນ ລົດ ຕ້ອງມາກະທົບກັນ ແຕ່ເປັນການກະທົບລະຫວ່າງອຸປາທາຍະກັບອຸປາທາຍະ. ສ່ວນໂຜດຖະພະກັບກາຍ ກາຍເປັນອຸປາທາຍະ ໂຜດຖະພະເປັນມະຫາພູດ ສະແດງວ່າອຸປາທາຍະກະທົບກັບມະຫາພູດ. ເມື່ອອຸປາທາຍະກະທົບກັບມະຫາພູດກໍຕ້ອງເຖິງໂຕກັນ ເຖິງໂຕກັນສາມຢ່າງ ບໍ່ຕ້ອງມາເຖິງໂຕກັນສອງຢ່າງ. ແຕ່ເຖິງໂຕກັນສາມຢ່າງນັ້ນ ອຸປາທາຍະກະທົບກັບອຸປາທາຍະກໍມີ ອຸປາທາຍະກະທົບກັບມະຫາພູຕະຮູບກໍມີ ຕ່າງກັນໜ້ອຍດຽວ. ຢ່າງເຊັ່ນອັນແອນີ້ນະ ແອມັນຮອດແຕ່ແມ່ອອກ ມັນກໍບໍ່ມາກະທົບອາຈານ ອາຈານຊິເຢັນບໍ່? ໂອ້ ສະແດງວ່າບໍ່ເຢັນເລີຍເນາະ. ມາຕໍ່ ຈົບແລ້ວເດີ ບາດນີ້ເດີ. ເອົານັບດູ ເຮົາໄດ້ຈັກຢ່າງແລ້ວ? ໄດ້ຈັກຢ່າງ? ອຸປາທາຍະຮູບໄດ້ຈັກຢ່າງ? ໄດ້ເກົ້າ. ເກົ້າຄືຫຍັງລະ? ປະສາດຫ້າ ປະສາດຮູບຫ້າ ຈັກຂຸ ໂສຕະ ຄານະ ຊິວຫາ ກາຍະ ອຸປະຈາລະຮູບອີກ ຂໍອະໄພ ໂຄຈະລະຮູບອີກສີ່. ອ້າວ ອາຈານ ໂຜດທັບພະບໍ່ແມ່ນຫວາ? ບໍ່ ໂຜດທັບພະເປັນມະຫາພູດຕະຮູບໄປແລ້ວ ແມ່ນບໍ່? ເຮົາເອີ້ນມັນສີ່ ເພາະມັນເປັນມະຫາພູດຕະຮູບແລ້ວ ແຕ່ຢາກເອີ້ນມັນລວມເປັນເຈັດໄດ້ບໍ່? ໄດ້ ໄດ້ ແຕ່ຕ້ອງຮູ້ວ່າອັນນີ້ມັນເປັນມະຫາພູດຕະຮູບ ມັນບໍ່ແມ່ນອຸປາທາຍະຮູບ. ເຮົາກຳລັງຮຽນເລື່ອງຫຍັງ? ເລື່ອງອຸປາທາຍະຮູບ. ເອົາເກົ້າເນາະ ເອົາເກົ້າມາ ຕໍ່ອີກສອງ ບາດນີ້ ສອງ ພາວະຮູບ. ພາວະ ພາວະແປວ່າຄວາມມີຄວາມເປັນ ຄວາມມີຄວາມເປັນ ມີຢູ່ສອງຢ່າງ ອິດຖີພາວະ ແລະ ປຸລິສະພາວະ. ສາມລອບຈື່ບໍ່? ອິດຖີພາວະ ປຸລິສະພາວະ ອິດຖີພາວະ ປຸລິສະພາວະ ອິດຖີພາວະ ປຸລິສະພາວະ. ອິດຖີແປວ່າຫຍັງ? ອິດຖີ ຍິງ. ພາວະຄືຄວາມມີຄວາມເປັນ. ສະແດງວ່າຮູບແຫ່ງຄວາມເປັນຍິງເອີ້ນວ່າອິດຖີພາວະ. ຮູບແຫ່ງຄວາມເປັນຍິງເອີ້ນວ່າອິດຖີພາວະ. ສະແດງຄວາມເປັນຍິງນີ້ບໍ່ແມ່ນນາມ, ມັນເປັນຮູບ. ອັນເຂົາມັກເວົ້າ, ຊາວໂລກມັກເວົ້າກັນ, ໃຈເປັນຍິງ, ກາຍເປັນຊາຍ, ເຂົາມັກເວົ້າ, ເຫັນບໍ່? ຄວາມໃນໃຈເປັນ ບໍ່ມີຍິງບໍ່ມີຊາຍໃຈນີ້ນະ ກາຍເປັນ ແຕ່ວ່າໃຈມັນເປັນແນວອື່ນວິປະລິດ. ອ້າວ ແມ່ອອກແກ້ວອັນນີ້ນະ ປ້າ ນັກຮຽນດີເດັ່ນ. ອ້າວ ຕໍ່ເນາະ ປຸລິສະພາວະ ບາດນີ້ ປຸລິສະແປວ່າຫຍັງ? ບຸລຸດ ຫຼື ຊາຍ. ພາວະກໍຄວາມມີຄວາມເປັນ. ຮູບຄືຄວາມເປັນບຸລຸດ ຄືຄວາມເປັນຊາຍ. ເຄີຍໄດ້ຍິນວ່າພະພຸດທະເຈົ້າສະແດງໄວ້ໃນສັງຍຸດຕະນິກາຍ ພະອົງບອກວ່າ ພິກຂຸທັງຫຼາຍ, ອິນຊີສອງຢ່າງນີ້ ອິດຖິນຊີ ແລະ ປຸລິສິນຊີ. ຄັນຜູ້ໃດບໍ່ຮຽນອະພິທຳມາ ຈ້າງກໍອະທິບາຍບໍ່ໄດ້ໂຕນີ້ນະ ເນາະ. ອິດຖິນຊີ ແລະ ປຸລິສິນຊີ ເນາະ. ຄວາມເປັນຍິງ ຄວາມເປັນຊາຍ. ສະນັ້ນ ຄົນຕົ້ນກັບບໍ່ມີ ແມ່ນບໍ່? ຄົນຕົ້ນກັບບໍ່ມີຮູບພວກນີ້ເລີຍ. ຄົນຕົ້ນກັບນີ້ມາຈາກໃສ? ມາຈາກພົມມະໂລກ ຊັ້ນອາພັດສະລາ. ຕາຍຈາກຄວາມເປັນພົມເດ້ ຈັ່ງຄ່ອຍມາເກີດເປັນມະນຸດ. ແຕ່ວ່າໄດ້ຍິນອາຈານອົງໜຶ່ງ ໂອ້ຍ ເວົ້າຊື່ເພິ່ນບໍ່ໄດ້ດອກ ເພິ່ນດັງໂພດ ຢ້ານລູກສິດເຂົາຮ້າຍ. ຢູ່ໄທພຸ້ນແຫຼະ ຢູ່ໄທລະເວົ້າໄດ້ຫວາ? ເອົາ ຊິຂ້າມໄປໄທຢູ່ກໍ ເຂົາໂທສັ່ງມາບອກ ທ່ານແຊມ ທ່ານຢຸດທຳຄລິບວິດີໂອກ່ຽວກັບທ່ານນະ ເຂົາມີບິກບຶ້ມອຸປະຖາກນະ ທ່ານເສັດນະ ດຽວເຂົ້າໄທໄມ່ໄດ້ນະ ເຂົາວ່າຊີ້. ກໍເລີຍວ່າບໍ່ເວົ້າດີກວ່າເນາະ. ເພິ່ນບອກວ່າ ພົມຊັ້ນອາພັດສະລາມາເປັນມະນຸດ. ຄວາມຈິງແລ້ວບໍ່ມີຈັກເທື່ອ. ຕ້ອງພົມຊັ້ນພັດສະລາຈຸຕິ ແລ້ວມາປະຕິສົນທິເປັນມະນຸດ. ຕ່າງກັນຄົນລະຂົ້ວເລີຍໃດ໋ ຍາດໂຍມເອີຍ. ບໍ່ແມ່ນພົມມາເປັນໃດ໋, ພົມຕາຍແລ້ວຈຶ່ງມາປະຕິສົນທິ. ອັນນີ້ລະພົມມາຢູ່ໂລກ ເຂົາເວົ້າເລີຍ. ໂອ້ຍ ຄົນລະເລື່ອງແລ້ວ ສະແດງວ່າບໍ່ໄດ້ເຂົ້າໃຈສະພາວະ. ຕ້ອງຕາຍກ່ອນ. ຢູ່ຊື່ບໍ່ມີການເກີດແລ້ວເປັນມະນຸດເລີຍໄດ້ບໍ່? ບໍ່ມີທາງ ແມ່ນບໍ່? ພື້ນຖານຂອງການຄວາມເຂົ້າໃຈສ່ຳນີ້ ເຮົາກໍພໍເຂົ້າໃຈແລ້ວ ວ່າເພິ່ນເວົ້າບໍ່ສອດຄ່ອງ ແຕ່ເພິ່ນດັນດັງອະ. ບໍ່ ເພິ່ນຕັ້ງເວົ້າຈັ່ງຊັ້ນເລີຍ ຄືເພິ່ນເວົ້າແບບ ເພິ່ນໄປອ່ານພະສູດນະ ພະສູດເພິ່ນເວົ້າຈັ່ງຊັ້ນແທ້ ມາຈາກພົມຊັ້ນອາພັດສະລາ. ຄຳວ່າມາຈາກ ເພິ່ນລະບໍ່ເຂົ້າໃຈ ຄຳວ່າມາຈາກນີ້ນະ ມາຈາກຄືຕ້ອງຈຸຕິຈາກພົມຊັ້ນອາພັດສະລາ ແລ້ວມາປະຕິສົນທິເປັນມະນຸດ. ແຕ່ຄົນຕົ້ນກັບເຂົາເປັນໂອປາປະຕິກະ ໂອປະປາຕິກະ. ການເກີດນີ້ມີສີ່ເດີ ຈື່ເດີ. ໜຶ່ງ ອັນດະຊະ ເກີດໃນໄຂ່. ສອງ ສະລາພູຊະ ເກີດໃນຄັນ. ສາມ ສັງເສທະຊະ ເກີດໃນທີ່ຊຸ່ນແຊະມັກມົມຕາມດອກໄມ້ຕາມຕົ້ນໄມ້. ສີ່ ໂອປະປາຕິກະ ເກີດແລ້ວໃຫຍ່ເລີຍ. ຄົນຕົ້ນກັບເຂົາບໍ່ມີການມາອຸ້ມທ້ອງອະ ເພາະບໍ່ມີ. ຄັນຊັ້ນມີຜູ້ຢາກຖາມອາຈານວ່າ ອາຈານ ໄກ່ກັບໄຂ່ອັນໃດເກີດກ່ອນ? ຄັນຄົນບໍ່ໄດ້ຮຽນກະບອກວ່າໄກ່ ຖຽງກັນແລ້ວໄຂ່ຢູ່ຫັ້ນແຫຼະ. ຄັນຄົນຮຽນອະພິທຳມາແລ້ວ ຮຽນທຳມະມາແລ້ວກະ ໄກ່ຫັ້ນແຫຼະເກີດກ່ອນນະ. ອ້າວ ບໍ່ມີໄຂ່ຊິມີໄກ່? ໂອປະປາຕິກະ ໂອປະປາຕິກະ. ເຈົ້າຢ່າມາຄຶດຄືຊຸມື້ນີ້ໃດ໋ ຕົ້ນກັບມັນເປັນພວກໂອປະປາຕິກະ ເກີດແລ້ວ ຫຼັງຈາກເຂົາໄປກິນງ່ວນດິນແລ້ວ ຈັ່ງຄ່ອຍມີຄວາມເປັນຍິງເປັນຊາຍອອກມາເດ້. ເຂົາໄປກິນງ່ວນດິນແລ້ວ ມັນຕ້ອງມີອະໄວຍະວະເພດອອກມາເພື່ອຂັບຖ່າຍບາດນີ້ເນາະ. ເມື່ອກິນງ່ວນດິນ ຕິດໃນງ່ວນດິນແລ້ວ ແສງສະຫວ່າງກໍຫາຍໄປ ຈັ່ງຄ່ອຍມີພະອາທິດ ຈັ່ງຄ່ອຍມີພະຈັນມາຕາມຫຼັງ. ແຕ່ກ່ອນນີ້ແສງສະໝີລັງສີເປັ່ງອອກຈາກກາຍເຂົາ ບໍ່ຕ້ອງໃຊ້ເລີຍ ບໍ່ມີຄວາມມືດເລີຍ. ແຕ່ຫຼັງຈາກມາກິນງ່ວນດິນແລ້ວຫາຍເນາະ ລັດສະໝີລັງສີຫາຍ. ບຸກຄົນທີ່ຄັ້ງເປັນມະນຸດຊາດກ່ອນນັ້ນນະ ຄັນເຂົາເປັນຜູ້ຍິງຈະເລີນຊານແລ້ວໄປເປັນພົມ ຄວາມເປັນຍິງຈະກັບມາຄືນ. ຄັນເຂົາເຄີຍເປັນຜູ້ຊາຍ ເມື່ອຄັ້ງທີ່ເຂົາຈະເລີນຊານຈະໄປເປັນພົມຫັ້ນນະ ເພດຊາຍຈະກັບມາຄືນ. ແບບນີ້ເດ້ ຄວາມເປັນຍິງເປັນຊາຍປາກົດ ຈັ່ງຄ່ອຍໄປເພັ່ງກັນ ຈັ່ງຄ່ອຍມີການເສບສັງວາດກັນມາຕາມລຳດັບ. ເບື້ອງຕົ້ນນີ້ບໍ່ມີເພດເລີຍ ບໍ່ມີເພດ. ຄັນຊັ້ນພົມນີ້ບໍ່ມີຍິງບໍ່ມີຊາຍເດ້ ພົມນີ້ນະ. ແລະເຂົາຕາຍມາຈາກພົມໃໝ່ໆ ເຂົາກໍບໍ່ມີຍິງບໍ່ມີຊາຍອີກ. ສັງເກດຫາກຜູ້ໃດເກີດມາເປັນມະນຸດຊ່ວງໃໝ່ໆນີ້ນະ ບໍ່ຍິນດີໃນກາມ ບໍ່ມັກໂກດ ບໍ່ມັກຫຍັງນີ້ນະ ສະແດງວ່າເຂົາມາຈາກພົມມະໂລກພວກນີ້ ເຂົາຈະເລີນພົມວິຫານມາດີ ແຕ່ວ່າກຸສົນທີ່ເຂົາຈະເລີນຊານມັນໝົດ ມັນເສື່ອມ ເຂົາກໍຕ້ອງຈຸຕິມາ. ແຕ່ວ່າເຂົາເຄີຍຈະເລີນເມດຕາ ກະລຸນາ ມຸທິຕາ ອຸເບກຂາມາຢູ່ ກໍເລີຍເຮັດໃຫ້ເຂົານີ້ບໍ່ໂກດງ່າຍ ບໍ່ໂລບງ່າຍ. ຄົນແບບນີ້ເປັນແບບນີ້ເນາະ ເຂົ້າໃຈບໍ່ນີ້? ແຕ່ພວກເຮົານີ້ເກີດມາປຶບກໍຕ້ອງມີເພດ ບໍ່ເພດຍິງກໍເພດຊາຍ ແມ່ນບໍ່? ຫຼືເຂົາເອີ້ນວ່າວິກົນເພດ. ພວກນັ້ນກໍອະກຸສົນບາງຢ່າງສົ່ງຜົນ. ອາຈານເຄີຍເບິ່ງອັນຄລິບວິດີໂອທີ່ເຂົາເຈົ້າເອີ້ນວ່າຄົນຄົ້ນຄົນເນາະ ສະໄໝກ່ອນ ຄົນຄົ້ນຄົນ ແລ້ວເຂົາໄປຄົ້ນຄວ້າເລື່ອງລາວກ່ຽວກັບບຸກຄົນນີ້ບຸກຄົນນັ້ນຫັ້ນນະ. ບາງຄົນນີ້ເກີດມາເປັນຜູ້ຍິງ ແມ່ມັກລູກຊາຍ ແລ້ວໄປຂຽນວ່ານາຍຊະ ໄປລົງຊື່ເອົາໄວ້. ບາງຄົນນີ້ເກີດມາເປັນເພດຊາຍ ໃຈພັດຄືຜູ້ຍິງ ແຕ່ເຂົາໄປ ມັນມີເພດຊາຍປາກົດຢູ່ ເຂົາກໍໄປໃສ່ຊື່ຊາຍ. ສຸດທ້າຍແລ້ວກໍມີການຜ່າຕັດ ມີການອີ່ຫຍັງຕ່າງໆ ຕັ້ງແຕ່ສະໄໝກ່ອນພຸ້ນມາ. ອາຈານເຄີຍເບິ່ງສະໄໝກ່ອນ ອັນນັ້ນເອີ້ນວ່າວິກົນເພດ. ວິກົນເພດກໍຄືເພດບໍ່ຕົງ ກໍຄືບໍ່ມີກໍໄດ້. ແຕ່ນີ້ນີ້ນະ ຄວາມເປັນຍິງເປັນຊາຍຕ້ອງເປັນຮູບປະທຳຢ່າງໜຶ່ງ ແລະເອີ້ນວ່າອິນຊີ ເອີ້ນວ່າອິດຖິນຊີ ປຸລິສິນຊີ. ຍ້ອນຫຍັງຈຶ່ງເອີ້ນວ່າອິນຊີ? ເປັນໃຫຍ່ ເປັນໃຫຍ່ໃນຫຍັງລະ? ເປັນໃຫຍ່ໃຫ້ລິງຄະ ນິມິດຕະ ກຸດຕະ ແລະ ອາກັບປະເກີດຂຶ້ນ. ເບິ່ງລຸ່ມ ລິງຄະແມ່ນຫຍັງ? ລິງຄະ ຊວດຊົງສັນຖານ. ຄັນວ່າຮູບຄວາມເປັນຍິງເກີດຂຶ້ນ ມັນກໍເຮັດໃຫ້ຊວດຊົງສັນຖານຄວາມເປັນຍິງມັນປາກົດ. ເປັນໃດຊວດຊົງສັນຖານຂອງຜູ້ຍິງ? ຜູ້ຍິງດ້ານເທິງຈະນ້ອຍ ດ້ານລຸ່ມຈະໃຫຍ່ ເຂົາເອິກນ້ອຍ. ໂອ້ຍ ອາດຕະມາບໍ່ຢາກຈະເວົ້າ ສະໂພກໃຫຍ່ ຖ້າເອົາເວົ້າສະໂພກຊະເດີ ຄືຊິບໍ່ແມ່ນຄຳຫຍາບເນາະ. ເອິກຄືບ່ານີ້ນ້ອຍ ສະໂພກໃຫຍ່ ອັນນີ້ລັກສະນະຂອງຍິງ. ລັກສະນະຂອງຊາຍນີ້ ເອິກເຫວີ ກົ້ນລີບ ເວົ້າໄດ້ ຜູ້ຊາຍນີ້ບໍ່ ຄືສະໂພກລີບນັ້ນແຫຼະ ເອົາສະໂພກນ້ອຍລົງຫັ້ນນະ. ນີ້ມັນຕ່າງກັນເດ້ ຄວາມເປັນຍິງປາກົດ ລິງຄະ ຊວດຊົງສັນຖານນີ້ເປັນໄປຕາມຊວດຊົງສັນຖານຂອງຍິງເນາະ. ນິມິດຕະນີ້ລະ ນິມິດຕະກໍຄືອະໄວຍະວະ ອະໄວຍະວະຂອງຜູ້ຊາຍຜູ້ຍິງຕ່າງກັນເນາະ ບໍ່ວ່າຈະເປັນໜ້າເອິກ ບໍ່ວ່າຈະເປັນມືກໍຕາມ ມືກໍຕ່າງນີ້ ອາດຕະມາເບິ່ງ ໂອ້ຍ ຂີ້ຮ້າຍຂະໜາດມືຜູ້ຊາຍນີ້ ບາດມືຜູ້ຍິງ ໂອ້ຍ ລຽວງາມ ແມ່ນບໍ່? ມັນຕ່າງກັນແນວນີ້ແຫຼະ. ນີ້ຢູ່ທີ່ໂຕນີ້ ເມື່ອມີພາວະຮູບນີ້ເກີດຂຶ້ນແບບນີ້ ມັນຈະເຮັດໃຫ້ລິງຄະຄ້ອຍຕາມເພດນັ້ນ ມັນຈະເຮັດໃຫ້ນິມິດຕະຄ້ອຍຕາມເພດນັ້ນ. ນິມິດຄືເຄື່ອງໝາຍຄວາມເປັນຍິງ ຄືອະໄວຍະວະເພດຊາຍ ອະໄວຍະວະເພດອີ່ຫຍັງຕ່າງໆ ອັນນັ້ນ ມັນຈະປາກົດຂຶ້ນມາແບບນີ້. ຂໍອະໄພເດີ ຫາກຄຳໃດເປັນຄຳທີ່ສ່ຽງຕໍ່ຄຳຫຍາບນິດໜຶ່ງ ກໍຂໍອະໄພ ເພາະວ່າເພື່ອຈະສື່ໃຫ້ຮູ້ເທົ່ານັ້ນເນາະ. ກຸດ ກຸດຕະນີ້ລະ ແມ່ນຫຍັງກຸດຕະ? ກຸດຕະກໍຄືການລະຫຼິ້ນ. ເດັກນ້ອຍຜູ້ຍິງມັກຫຼິ້ນຫຍັງ? ຄ້າຂາຍ, ເປັນແມ່ຄ້າ, ລ້ຽງລູກ, ຝັດເຂົ້າ ແມ່ນບໍ່? ຜູ້ຊາຍນີ້ລະ ຕີດາບ, ໄຖນາ ແມ່ນບໍ່? ຫຼິ້ນງົວຫຼິ້ນມ້າໄປ ແມ່ນບໍ່? ອັນນີ້ເອີ້ນວ່າກຸດຕະເນາະ ກຸດຕະ. ສ່ວນອາກັບປະເດ? ອາກັບປະຄືອາກັບກິລິຍາ. ເປັນໃດຜູ້ຍິງຍ່າງອະ? ຂໍອະໄພ ສະໂພກບິດໜ້ອຍໜຶ່ງເນາະ ແມ່ນບໍ່? ຜູ້ຊາຍນີ້ບຶກບຶນເດ້ ເວລາເຂົາຍ່າງເນາະ ແຕ່ລະຜູ້ຍິງກໍຍ່າງຕ້ວຍຕ້ວຍ ເຫັນບໍ່? ກະເທີຍ ອັນຜູ້ຊາຍຢາກເປັນຍິງ ເຫັນຈັ່ງໃດ? ຟັດແຮງກວ່າຜູ້ຍິງ ຜູ້ຊາຍຢາກເປັນຍິງ ຍ່າງແກ່ງຕື່ມເອົານະ ແກ່ງຕື່ມແຮງເກີນນັ້ນນະເນາະ ແຮງເກີນ. ອັນຖ້າອາກັບກິລິຍາອີ່ຫຍັງຕ່າງໆ ການຍິ້ມການຫົວຄືກັນເດ້. ການຍິ້ມການຫົວ ສຽງຫົວຜູ້ຍິງ ສຽງຜູ້ຍິງກັບສຽງຜູ້ຊາຍຕ່າງກັນບໍ່? ຕ່າງກັນຢູ່ເນາະ. ຜູ້ຍິງກໍສຽງແຫຼມໆໜ້ອຍໜຶ່ງ ຜູ້ຊາຍກໍສຽງທຸ່ມໆໃຫຍ່ໆເນາະ ແບບນີ້. ສະນັ້ນນະ ພວກນີ້ລ້ວນແລ້ວແຕ່ເປັນຜົນພອຍໄດ້ຂອງພາວະນີ້. ຫາກອິດຖີພາວະເກີດຂຶ້ນ ຮ່າງກາຍກໍຈະເປັນຄ້າຍຍິງ, ນິມິດເຄື່ອງໝາຍຕ່າງໆຄ້າຍຍິງ, ການລະຫຼິ້ນກໍຈະຄ້າຍຍິງ ແລະ ອາກັບກິລິຍາ ການຍ່າງ ການເດີນ ການ ຄ້ຽວການກິນກໍຈະຄ້າຍໆຜູ້ຍິງ. ເຂົາເຈົ້າບອກໃຫ້ສັງເກດ ຜູ້ຍິງນີ້ເຂົາບໍ່ມັກຈັບແບບນີ້ເດ້ ອັນຈັບອັນຈອກນີ້ເນາະ ເຫັນບໍ່? ເດ້ມືອອກສອງນິ້ວສາມນິ້ວໄປຊີ້ເດ້ເນາະ. ຄັນເຫັນຜູ້ຊາຍຜູ້ໃດເຮັດແບບນີ້ແຫຼະ ແມ່ນແຫຼະ ຢ່າເຂົ້າໃກ້. ລະວັງເດີ ອຸທິດເດີເຈົ້າເດີ. ເບິ່ງເຂົາຈັບຈອກໄດ້ເດ້. ເປັນທາງຍື່ນນ້ຳໃຫ້ເຂົາກິນເດີ. ວິທີເບິ່ງກໍບໍ່ຍາກພວກນີ້ ໃຫ້ຍ່າງໄປທາງຫຼັງ ເຮັດໃຫ້ເຂົາຕົກໃຈ ມາໂລດ ອ້າຍ ໂລດນະ ເຂົາເອີ້ນແຕວແຕກເນາະ ແຕວແຕກ. ອັນນີ້ພໍເຂົ້າໃຈເນາະ. ຕົງກັນຂ້າມນີ້ແຫຼະ ຫາກວ່າປຸລິສະພາວະມີ ລິງຄະ ຄືໂສດຊົງສັນຖານກະເໝືອນຊາຍເນາະ. ນິມິດເຄື່ອງໝາຍກໍຄືອະໄວຍະວະອີ່ຫຍັງຕ່າງໆ ກະຄ້າຍຜູ້ຊາຍໝົດ ມີໜວດ ມີເຂົາ ມີຫຍັງແມ່ນບໍ່? ກຸດຕະ ການລະຫຼິ້ນກະເໝືອນກັບຜູ້ຊາຍ ຜູ້ຊາຍຫຼິ້ນກັນ. ອາກັບປະກະ ອາກັບກິລິຍາ ການຍ່າງ ການເດີນ ການເຫີນຕ່າງໆ ກະເໝືອນກັບຜູ້ຊາຍ. ສະແດງວ່າມັນເປັນໃຫຍ່ ເພາະມັນເຮັດໃຫ້ສິ່ງທີ່ວ່າມາທັງໝົດຄ້ອຍຕາມມັນ. ເພິ່ນເລີຍເອີ້ນມັນວ່າອິດຖິນຊີ ແລະ ປຸລິສິນຊີ. ຈົບແລ້ວ. ເອະ ຄືວ່າງ່າຍແທ້. ເຂົາເອີ້ນລວມກັນວ່າພາວະຮູບ ພາວະຮູບສອງ ຄືຄວາມເປັນຍິງ ແລະ ຄວາມເປັນຊາຍ. ຄັນພາສາບາລີກະ ອິດຖີພາວະ ປຸລິສະພາວະ ຄວາມເປັນຍິງ ຄວາມເປັນຊາຍ. ມີຜູ້ໃດບໍ່ເຂົ້າໃຈຖາມຄືນເດີ. ງ່າຍເນາະ ໂຕນີ້ເນາະ ງ່າຍ. ແຕ່ວ່າເຮົາອາດຈະໄປຈື່ຫົວຂໍ້ພວກນີ້ຍາກຊື່ໆ. ລິງຄະ ນິມິດຕະ ກຸດຕະ ອາກັບປະ ເຮົາອາດຈະຈື່ຍາກ. ຈື່ຍາກກະຢ່າ ຂໍໃຫ້ເຂົ້າໃຈວ່າ ລັກສະນະຄ້າຍໆຜູ້ຍິງມັນຈະປາກົດຍ້ອນມີຮູບປະເພດນີ້. ລິງຄະ ນິມິດຕະ ກຸດຕະ ອາກັບປະ. ຄັນຜູ້ໃດຈື່ໂຕນີ້ບໍ່ໄດ້ກະ ໂສດຊົງສັນຖານ ອະໄວຍະວະ ການຫຼິ້ນ ການຫົວ ອາກັບກິລິຍາ ຄ້ອຍຕາມມັນເນາະ. ຈົບເນາະ ຜ່ານໄດ້ບໍ່? ອ້າວ ຜ່ານໄດ້ກໍມາຕໍ່ຕົວໃໝ່ບັດນີ້ ຫະທະຍະຮູບ. ອ່ານສາມລອບເບິ່ງດູ ຫະທະຍະຮູບ ຫະທະຍະຮູບ ຫະທະຍະຮູບ. ຫະທະຍະຄືຫະໄທ. ເຄີຍໄດ້ຍິນຄຳວ່າຫະໄທບໍ່? ຫະໄທຂອງຂ້ອຍຈະແຕກ. ແມ່ນຫຍັງຫະໄທຈະແຕກ? ຫົວໃຈຈະແຕກ ຫົວໃຈຈະແຕກ. ສະແດງຮູບນີ້ນະຄືໃຈ ແຕ່ບໍ່ແມ່ນໜ່ວຍຫົວໃຈ. ຟັງດີໆເດ້ ມັນບໍ່ແມ່ນໜ່ວຍຫົວໃຈໂດຍຕົງເນາະ. ເພິ່ນເລີຍເອີ້ນມັນວ່າຫະທະຍະວັດຖຸ. ມັນເປັນທີ່ຕັ້ງລົງຂອງມະໂນວິນຍານ. ມະໂນທາດ ມະໂນວິນຍານທາດຕ້ອງຕັ້ງອາໄສໂຕນີ້ເພື່ອໄປຮູ້ທຳມາລົມ. ຈື່ເນາະ. ຮູບທຳທີ່ມີຄວາມຊຶມຊາບຢູ່ໃນມະຫາພູຕະຮູບ ຂະໜາດປະມານເມັດດອກບຸນນາກ ໃນໂລຫິດປະມານເຄິ່ງຊ່ອງມື ໃນວົງເລັບເຄິ່ງກອບມື ຢູ່ພາຍໃນຊ່ອງຫົວໃຈ. ຫົວໃຈຂອງເຮົານີ້ສ່ຳນີ້ບໍ່? ຄັນສ່ຳກະດານຄືຊິບໍ່ສ່ຳເນາະ. ສົມມຸດວ່ານີ້ເປັນຫົວໃຈຂອງເຮົາ ມັນກໍຈະມີເສັ້ນເລືອດອີ່ຫຍັງທາງໃນແມ່ນບໍ່? ແມ່ນບໍ່? ມີຫຍັງຫຼາຍຢ່າງແຫຼະທາງໃນນີ້ນະ. ອັນນີ້ເອີ້ນວ່າຫົວໃຈເດີ. ແຕ່ວ່າຫະທະຍະຮູບນີ້ບໍ່ແມ່ນຫົວໃຈ, ມັນເປັນທຳມະຊາດຢ່າງໜຶ່ງທີ່ຢູ່ພາຍໃນນີ້ອີກ, ຢູ່ພາຍໃນນີ້. ສົມມຸດນີ້ຫົວໃຈເຮົາຕ້ອງມີເລືອດເດ້ນີ້ ແມ່ນບໍ່? ມີເລືອດເຂົ້າໄປຕະຫຼອດ ສູບສີດຕະຫຼອດເນາະ. ຮູບໂຕນີ້ເນຍ ມັນຕັ້ງຢູ່ໃນເລືອດປະມານເຄິ່ງກອບມືທີ່ຢູ່ໃນຫົວໃຈນີ້ ແລະ ມັນຢູ່ບ່ອນຫັ້ນ ອັນຫະທະຍະຮູບນີ້ນະ ຢູ່ພາຍໃນຫົວໃຈ ແຕ່ບໍ່ແມ່ນໜ່ວຍຫົວໃຈ. ສະນັ້ນເວລາເຂົາຖອດຫົວໃຈທຽມເອົາມາໃສ່ຫັ້ນນະ ຈຶ່ງບໍ່ໄດ້ມີຜົນກັບຫະທະຍະວັດຖຸ. ມັນກໍຈະໄປຢູ່ບ່ອນສ່ວນອື່ນກ່ອນ ແລ້ວກະເຂົາເອົາຫົວໃຈທຽມໄປໃສ່ ມັນກໍມາຢູ່ບ່ອນນັ້ນ ແຕ່ກໍຢູ່ໃນເລືອດນັ້ນແຫຼະ. ບໍ່ແມ່ນຫົວໃຈໂດຍຕົງ. ນີ້ເອີ້ນວ່າຫະທະຍະຮູບ ແຕ່ວ່າມັນເປັນທຳມະຊາດທີ່ໃສໆ ບໍ່ສາມາດເຫັນດ້ວຍຕາເປັນຕົ້ນໄດ້ ມີແຕ່ຮູ້ໄດ້ທາງໃຈ. ແຕ່ວ່າເວັ້ນຈາກຈັກຂຸວິນຍານ ໂສຕະວິນຍານ ຄານະວິນຍານ ຊິວຫາວິນຍານ ກາຍະວິນຍານແລ້ວ ຈິດອີກທັງໝົດນັ້ນນະ ແມ່ນອາໄສຫະທະຍະວັດຖຸນີ້ເກີດຂຶ້ນ. ຄັນຈັກຂຸວິນຍານຈະອາໄສຈັກຂຸປະສາດແມ່ນບໍ່? ໂສຕະວິນຍານອາໄສໂສຕະປະສາດເປັນຕົ້ນ. ຊີ້ໃຫ້ເບິ່ງໜ້ອຍໜຶ່ງເດີ. ເບິ່ງໂຕນີ້ເດີ. ມື້ວານນີ້ປະລິເສດ 1 ເຂົາຮຽນທ່ອນນີ້ພໍດີ. ຈັກຂຸ ສອງ ບາບ ແລະ ຜົນຂອງບຸນອີກຫ້າ ເປັນຫຍັງ? ເປັນເທົ່າໃດ? 10. 10 ດວງນີ້ນະ ສອງດວງຈັກຂຸປະສາດ ຜົນຂອງບຸນອັນໜຶ່ງ ຜົນຂອງບາບອັນໜຶ່ງ ອາໄສຈັກຂຸປະສາດ. ຈັກຂຸວິນຍານອາໄສຈັກຂຸປະສາດ. ໂສຕະວິນຍານເປັນຜົນຂອງບຸນ ແລະ ຜົນຂອງບາບ ຕ່າງກໍອາໄສໂສຕະປະສາດໄປຟັງສຽງ. ຄານະວິນຍານ ທັງຜົນຂອງບຸນ ແລະ ຜົນຂອງບາບ ກໍຕ່າງອາໄສຄານະປະສາດໄປຮູ້ກິ່ນ. ຊິວຫາວິນຍານ ທັງສອງຝ່າຍນີ້ກໍຕ່າງອາໄສຊິວຫາປະສາດໄປຮູ້ລົດຊາດ. ກາຍະວິນຍານ ບາດນີ້ ກາຍະວິນຍານ ທັງສອງຝ່າຍ ຜົນຂອງບຸນກໍຕາມ ຜົນຂອງບາບກໍຕາມ ອາໄສກາຍປະສາດໄປຮູ້ສຳຜັດ. ບາງເທື່ອກໍເຈັບ ບາງເທື່ອກໍສຸກເນາະ. ຕອນນີ້ສຸກບໍ່ ລົມພັດນີ້? ສະແດງວ່າຜົນຂອງບຸນ. ຕອນໃດທີ່ມັນຄັນໆຂຶ້ນ ຜົນຂອງບາບມາແລ້ວ. ໄປເກົາມັນຕື່ມ ຜົນຂອງບາບນຳຕື່ມອີກ. ເກົາເອງ ເຮັດທຸກໃຫ້ເກີດຂຶ້ນກັບຕົວເອງເອງເນາະ. ບາງຄົນບໍ່ເກົາ ຈະຕົບເລີຍແມ່ນບໍ່? ດັງເປຍະບາດໜຶ່ງ ເປັນຈັ່ງໃດ? ບາງຄົນເຮັງກວ່ານັ້ນ ແມ່ອອກແຜວ ນວດດູ ລາວຄັ້ນເອົາ ຄັ້ນເອົາ ໂອ້ຍ ໂອ້ຍ ເພິ່ນວ່າ ໂອ້ຍ ວິບາກສົ່ງຜົນແລ້ວບໍ່ພໍ ຍັງໄປໃຫ້ລາວສົ່ງຜົນອີກ ແມ່ນບໍ່? ແມ່ອອກແຜວ ສະແດງວ່າໂຕສົ່ງວິບາກບໍ່ດີໃຫ້ເຮົາເດ້ນີ້ ແມ່ອອກແຜວນີ້ເນາະ ເຮັດໃຫ້ເຮົາເຈັບຕື່ມນີ້ນະ. 10 ດວງນີ້ນະ ເອົາ 89 ລົບ 10 ເຫຼືອເທົ່າໃດ? 79. 79 ດວງອາໄສຫະທະຍະວັດຖຸນີ້. ມັນອາໄສທີ່ຂອງເຂົາເລີຍ. ຄັນບໍ່ມີຕາ ສອງດວງນີ້ກໍບໍ່ມີ, ຈັກຂຸວິນຍານສອງດວງກໍບໍ່ມີ. ຄືຄົນຕາບອດບໍ່ມີພວກນີ້. ຄັນບໍ່ມີຫູ ຄືໂສຕະປະສາດບໍ່ມີ ກໍໜວກໄປເລີຍ, ກໍບໍ່ມີໂສຕະວິນຍານມາ. ມັນກໍຫຼຸດລົງຕາມແຕ່ບຸກຄົນ. ແຕ່ວ່າໃຈນີ້ນະ ເຖິງເຈົ້າຕາບໍ່ມີ ຫູບໍ່ມີ ດັງບໍ່ໄດ້ກິ່ນ ລີ້ນບໍ່ໄດ້ຊິມລົດຊາດ, ຮ່າງກາຍມັນຕາຍໝົດແລ້ວ ແຕ່ວ່າໃຈມັນຍັງມີເດ້. ຮ່າງກາຍມັນຕິງບໍ່ໄດ້ ຄືອຳມະພາດເນາະ. ເຂົາເອົານ້ຳຮ້ອນໄປຫົດໃສ່ກໍບໍ່ຮູ້ສຶກແລ້ວ, ແຕ່ວ່າມັນຍັງມີອັນໃຈ ຫະທະຍະວັດຖຸນີ້ຍັງ ຈິດພວກນີ້ຍັງມີໝົດເລີຍ. ຕ່າງແຕ່ວ່າພວກນີ້ເປັນຂອງພະອະລິຍະເຈົ້າກໍບໍ່ມີ, ຈິດພວກນີ້ເປັນຂອງຜູ້ໄດ້ฌານກໍບໍ່ມີໄປ, ອັນນີ້ເປັນຈິດຂອງອະລະຫັນກໍບໍ່ມີໄປ, ແຕ່ພວກທີ່ເຫຼືອຍັງມີ, ຍັງມີຄວາມໂລບ ຄວາມໂກດ ຄວາມຫຼົງ ມີເກີດຂຶ້ນທາງຫະທະຍະວັດຖຸນີ້ ໄດ້ຢູ່ຄືເກົ່າເນາະ, ອາໄສຫະທະຍະວັດຖຸເກີດຂຶ້ນ. ແມ່ໝອນຄືຕາເປັນຈັ່ງຊັ້ນ? ບໍ່ແມ່ນອັນ ບໍ່ໄດ້ກາເຟບໍ່ ຫຼືຈັ່ງໃດ? ຜ່ານບໍ່? ເປັນໃດທາງຫຼັງ? ເຫັນເພິ່ນ ອ້າວ ຄືວ່າມາໄກແທ້ ທາງແບ່ງຫຼັກຊາວພຸ້ນ. ເພິ່ນວ່າ ໂອ້ຍ ມາຢູ່ນີ້ແຫຼະ. ງ່າຍບໍ່ ຫະທະຍະວັດຖຸເນີ້ຍ? ຫາເຂົາເອີ້ນກໍເອີ້ນວ່າໃຈ ແຕ່ວ່າມັນບໍ່ແມ່ນຫົວໃຈ. ມັນເປັນຮູບຢ່າງໜຶ່ງທີ່ຢູ່ໃນເລືອດພາຍໃນຫົວໃຈອີກເທື່ອໜຶ່ງ. ສ່ຳໃດລະ? ສ່ຳເມັດດອກບຸນນາກ. ເອ ພວກແມ່ສອນແມ່ທອງເພິ່ນມັກໄປຖວາຍດອກໄມ້ດຸ ໜ້າຈະຮູ້ຕິດອກບຸນນາກເປັນຈັ່ງໃດ. ດອກກາກະທິງເນາະ ດອກກາກະທິງ ດອກບຸນນາກ ມັນຈະມີເມັດ ແຕ່ເມັດກໍນ້ອຍໆນະ ເພິ່ນວ່ານະ. ກໍແຫຼະ ສ່ຳເມັດນັ້ນແຫຼະ ອັນຮູບອັນນັ້ນນະ ມັນຕັ້ງຢູ່ເທິງນັ້ນ ແຕ່ວ່າມັນບໍ່ໄດ້ເປັນສີສັນຖານເໝືອນກັບນັ້ນ ແຕ່ວ່າປະມານສ່ຳຫັ້ນ. ແຕ່ວ່າມີອຳນາດຂະໜາດເລີຍເດ້ນີ້ ເປັນທີ່ຕັ້ງລົງຂອງອະພິນຍາຈິດກໍໄດ້ ສາມາດບັນດານອີ່ຫຍັງກໍໄດ້ ອະພິນຍາຈິດ ແຕ່ຕ້ອງອາໄສຫະທະຍະວັດຖຸນີ້. ເນາະ ຢ່າລືມເດີ ຢ່າລືມຕົວນີ້ເດີ ຮູບທຳທີ່ມີຄວາມຊຶມຊາບຢູ່ໃນມະຫາພູຕະຮູບ. ຄຳວ່າມະຫາພູຕະຮູບກໍຄືດິນ ນ້ຳ ລົມ ໄຟນັ້ນແຫຼະ ທີ່ມັນຕັ້ງຢູ່ ສ່ຳເມັດດອກບຸນນາກຕັ້ງຢູ່ເທິງໂລຫິດອີກເທື່ອໜຶ່ງ. ໂລຫິດນີ້ກໍເປັນມະຫາພູຕະຮູບບໍ່? ກໍມະຫາພູຕະຮູບຄືເກົ່າ ແຕ່ຍິ່ງດ້ວຍນ້ຳ ນ້ຳຫຼາຍຊື່ໆ ແມ່ນບໍ່? ປະມານເຄິ່ງກອບມື ພາຍໃນຊ່ອງຫົວໃຈ. ມັນບໍ່ແມ່ນໜ່ວຍຫົວໃຈໃດ ເອີ້ນຊື່ມັນຕາມຊື່ໆວ່າຫະທະຍະ. ເມື່ອໃຈໄປອາໄສຢູ່ຫັ້ນ ເຮົາເລີຍເອີ້ນນັ້ນວ່າຫົວໃຈ. ແຕ່ໃຈແທ້ໆ ໂຕຫົວໃຈແທ້ໆ ຄືຫະທະຍະວັດຖຸແທ້ໆ ນ້ອຍໆ ບໍ່ສາມາດເຫັນໄດ້ພ້ອມ ຕັ້ງຢູ່ເທິງກ້ອນເລືອດກ້ອນຊີ້ນ ອັນທໍ່ເມັດດອກບຸນນາກ ຢູ່ເທິງຫົວໃຈນັ້ນ ຢູ່ໃນຫົວໃຈ ຢູ່ທາງໃນຫັ້ນແຫຼະ ເອີ້ນວ່າເທິງ. ຜ່ານເນາະ. ອາຈານ ເຄິ່ງຂອງມືມັນເປັນເມັດດຽວ. ອັນເລືອດຫັ້ນນະ ເລືອດໃນຫົວໃຈນີ້ມັນມີປະມານຢູ່ເຄິ່ງກອບມື ແຕ່ວ່າມີອັນເລືອດ ມີອັນເມັດເລືອດຢູ່ໃນຫັ້ນນະ ປະມານທໍ່ເມັດດອກບຸນນາກນີ້ ສ່ວນຂອງເລືອດຫັ້ນນະ ແລ້ວສ່ຳຫັ້ນແຫຼະ ເພິ່ນວ່ານະ ມັນຢູ່ຫັ້ນນະ ແຕ່ວ່າມັນບໍ່ແມ່ນກ້ອນເລືອດໂດຍຕົງ ມັນເປັນທຳມະຊາດຢ່າງໜຶ່ງທີ່ເຫຼື້ອມໃສທີ່ຢູ່ເທິງຫັ້ນອີກເທື່ອໜຶ່ງ ມັນບໍ່ໄດ້ໃຫຍ່ ວ່າຊັ້ນໄປ ເວົ້າຄວາມໝາຍ ແຕ່ວ່າມັນເປັນທີ່ຕັ້ງຂອງສັບພັນຍຸດຕະຍານໄດ້. ຈິດ ສັບພັນຍຸດຕະຍານນີ້ມັນເປັນປັນຍາ ປັນຍາທີ່ເກີດຂຶ້ນໃນຈິດຂອງພະພຸດທະເຈົ້າ ແຕ່ກໍຕ້ອງ ຈິດຂອງພະພຸດທະເຈົ້າກໍຕ້ອງມາອາໄສຫະທະຍະວັດຖຸຄືເກົ່າ. ໂອ້ ສະແດງວ່າມັນມີຄຸນຄ່າຫຼາຍເດ້ນີ້ເນາະ ນ້ອຍໆ ແຕ່ວ່າເປັນທີ່ຕັ້ງຂອງສັບພັນຍຸດຕະຍານໄດ້. ມີຜູ້ໃດສົງໄສຫຍັງບໍ່? ຫົວໜ້າຫ້ອງ ມີເລີຍຫົວໜ້າຫ້ອງ ປ່ຽນຖ່າຍບໍ່ໄດ້ ປ່ຽນຖ່າຍຫົວໃຈໄດ້ ແຕ່ປ່ຽນຖ່າຍຫະທະຍະວັດຖຸບໍ່ໄດ້. ຄັນມັນແຕກສະຫຼາຍກໍຕາຍແລ້ວ. ມັນເປັນຮູບທີ່ເກີດຈາກກຳ ມັນບໍ່ແມ່ນຮູບທີ່ເກີດຈາກອຸຕຸ. ອັນຫົວໃຈທຽມນີ້ມັນເປັນຮູບທີ່ເກີດຈາກອຸຕຸ ແຕ່ຫະທະຍະວັດຖຸເປັນຮູບທີ່ເກີດຈາກກຳ ມັນກໍເລີຍບໍ່ສາມາດປ່ຽນຖ່າຍໄດ້. ຜ່ານເນາະ. ມາຕໍ່ໄດ້ນີ້ ຈົບແລ້ວໄດ້ຫະທະຍະວັດຖຸນີ້. ເອົາຕອນບ່າຍໄດ້ຈັກຢ່າງແລ້ວຕອນບ່າຍນີ້? ສາມ ພາວະຮູບສອງ ແລະ ຫະທະຍະຮູບໜຶ່ງ. ເບິ່ງຕໍ່ ຊີວິດຕະຮູບ ອັນນີ້ ຊີວິດຕະຮູບ ຊີວິດຕະແປວ່າຄວາມເປັນຢູ່ ເຮົາເລີຍເອີ້ນວ່າຊີວິດ. ຄວາມເປັນຢູ່ນະ ຮູບຄືຄວາມເປັນຢູ່ ເປັນຢູ່ເປັນຫຍັງ? ຮັກສາຜູ້ອື່ນໃຫ້ເປັນຢູ່. ຄັນບໍ່ມີມັນນີ້ເຮົາຈະຕາຍ. ຄັນບໍ່ມີຊີວິດຕະຮູບນີ້ເຮົາຈະຕາຍ. ຄັນສ່ວນໃດບໍ່ມີມັນກໍຈະເລີ່ມເນົ່າບາດນີ້ ຫຼືວ່າແຫ້ງເຂົ້າໄປ. ເຫັນບໍ່ ອັນໜັງຕາຍອີ່ຫຍັງພວກນີ້ຫັ້ນນະເນາະ. ຊີວິດຕະຮູບນີ້ນະ ຄືຮູບທີ່ເປັນໃຫຍ່ໃນການເປັນຢູ່. ຖ້າບໍ່ມີມັນ ຮູບອື່ນເປັນຢູ່ບໍ່ໄດ້. ຄັນມີມັນ ຮູບອື່ນຈຶ່ງເປັນຢູ່ໄດ້. ສະແດງວ່າ ຈັກຂຸປະສາດ ໂສຕະປະສາດ ຄານະປະສາດ ເປັນຕົ້ນນີ້ນະ ພາວະຮູບ ຫະທະຍະວັດຖຸ ຕ້ອງມີມັນນຳແນ່ນອນ. ຄັນບໍ່ມີມັນບໍ່ໄດ້ ຕັ້ງຢູ່ບໍ່ໄດ້. ເຂົ້າໃຈບໍ່? ເຂົ້າໃຈເນາະ. ມັນເລີຍຊື່ວ່າຮູບທຳຢ່າງໜຶ່ງ. ພະພຸດທະເຈົ້າເລີຍເອີ້ນມັນວ່າ ຊີວິດຕິນຊີ ຊີວິດຕິນຊີຮູບ. ອິນຊີຢ່າງໜຶ່ງເອີ້ນວ່າຊີວິດຕິນຊີ. ມີການຕາມຮັກສາຮູບທີ່ເກີດຈາກກຳເປັນລັກສະນະ. ມັນຕາມຮັກສາຮູບທີ່ເກີດຈາກກຳ. ກໍຊີວິດຕິນຊີນີ້ຍ່ອມເປັນໄປຊຶມຊາບໃນອຸປາທິນນະກະກາຍທັງສິ້ນ ພ້ອມທັງໄຟທາດຍ່ອຍອາຫານ. ຢູ່ນຳໄຟທາດຍ່ອຍອາຫານກໍຕ້ອງມີຊີວິດຕິນຊີຮູບນີ້. ອຸປາທິນນະກະແປວ່າ ຮ່າງກາຍທີ່ມີຊີວິດ. ຮ່າງກາຍທີ່ມີຊີວິດນັ້ນເອີ້ນວ່າອຸປາທິນນະກະ. ຄັນຮ່າງກາຍທີ່ບໍ່ມີຊີວິດແລ້ວ ຫຼືຕົ້ນໄມ້ໃບຫຍ້າ ພວກຕຶກລາງບ້ານຊ່ອງນີ້ ບໍ່ມີພວກນີ້ ບໍ່ມີຊີວິດຕະຮູບ. ພວກນີ້ຕ້ອງເກີດກັບສິ່ງທີ່ມີຊີວິດ ຈະຂະໜາດໃຫຍ່ກໍຕາມ ຂະໜາດນ້ອຍປານໃດກໍຕາມ ຕ້ອງມີ. ເອີ້ນວ່າຊີວິດຕະຮູບ. ຊີວິດຕິນຊີມີສອງຢ່າງເດ້. ຊີວິດຕິນຊີຮູບຕ່າງຫາກ ຊີວິດຕິນຊີນາມຕ່າງຫາກເດ້. ຕອນນີ້ເຮົາກຳລັງຮຽນເລື່ອງຮູບ ເຮົາກໍເລີຍເວົ້າວ່າ ຊີວິດຕິນຊີຮູບ. ສະນັ້ນພວກທີ່ເຂົາເປັນເຈົ້າຊາຍນິດຖາຫັ້ນນະ ນີ້ໆ ແມ່ອອກໜຶ່ງ ພຸ້ນຢູ່ທາງຫຼັງ ເພິ່ນຖາມອາຈານ ບອກແອນນີ້ພຸ້ນ ອັນພີ່ນ້ອງເພິ່ນກໍຕາມ ຜູ້ໃດກໍຕາມ ເພິ່ນວ່ານະ ຕາຍໄປແລ້ວ 7 ມື້ 10 ມື້ລະຄືນ ວ່າຊັ້ນ. ພະຍົມມາທູດໄປເອົາໂຕໄປຜິດລະມາສົ່ງ ວ່າຊັ້ນນະ. ມີໄດ້ບໍ່ອາຈານ ເພິ່ນວ່າ. ຄັນຕາຍແລ້ວບໍ່ຟື້ນ ຄັນຕາຍແທ້ນະ ບໍ່ມີການຟື້ນອີກແລ້ວ. ອັນທີ່ເຂົາເລົ່າເລື່ອງໃນປະລຳປະລາ ໃນຢູທູບ ໃນອີ່ຫຍັງຕ່າງໆຫັ້ນນະ ຂໍໃຫ້ເຂົ້າໃຈວ່າສະຫຼົບ ມັນບໍ່ແມ່ນຕາຍ. ຄັນຕາຍແລ້ວມັນຕ້ອງເຄື່ອນຈາກພົບແລ້ວ. ແລະກໍບໍ່ມີ ມີບໍ່ຄົນເກີດແລ້ວໃຫຍ່ເລີຍປັດຈຸບັນນີ້? ບໍ່ມີ. ກໍຕ້ອງໄປເກີດໃນທ້ອງພຸ້ນໃໝ່ ວຽນໃໝ່ ຄັນຕາຍນະ. ຄັນຊັ້ນລະເຂົາເຂົ້າໃຈຜິດ ບໍ່ເຂົ້າໃຈໂບຮານວ່າຕາຍຫັ້ນ. ສະຫຼົບໄປຫຼາຍມື້ ສະຫຼົບເປັນຫຼາຍເດືອນເລີຍ ບໍ່ແມ່ນແຕ່ມື້ ຫຼາຍເດືອນເລີຍກໍມີສະຫຼົບ. ແຕ່ຍ້ອນຍັງມີຊີວິດຕະຮູບນີ້ຢູ່ ຊີວິດຕະຮູບຕາມຮັກສາຮູບໄວ້ ມັນກໍເລີຍເຮັດໃຫ້ຮູບນີ້ຍັງອຸ່ນໆຢູ່ ຄົນກໍເລີຍບໍ່ຕາຍເນາະ. ແຕ່ຕອນນັ້ນເອີ້ນວ່າສະຫຼົບ ສະຫຼົບແລ້ວຝັນ ຝັນມັນດັນເໝືອນຈິງ ເປັນເລື່ອງເປັນລາວໄປ ຝັນ ໂອ້ ຝັນວ່າຈ່າຍົມພິບານເອົາໄປແບບນີ້ແບບນັ້ນຫັ້ນນະ ແລ້ວກັບມາສົ່ງ ວ່າຂ້ອຍໄປເຫັນໝົດແລ້ວ ອີ່ຫຍັງຕ່າງໆຫັ້ນນະເນາະ. ຖາມວ່າເລື່ອງນັ້ນຫັ້ນນະ ແມ່ນເລື່ອງຈິງບໍ່? ເຫັນຈິງບໍ່? ເຫັນ. ແຕ່ເປັນຈິງບໍ່? ບໍ່ເປັນ. ເພາະຈິດຂອງບຸກຄົນບໍ່ສາມາດແລ່ນອອກໄປຢູ່ບ່ອນອື່ນໄດ້. ອັນນີ້ເຂົາວ່ານັ່ງສະມາທິແລ້ວ ໂອ້ ຂ້ອຍອອກໄປນັ່ງເບິ່ງຕົວເອງຢູ່ ຄືຫຼອນ. ຄັນເວົ້າພາສາບໍ່ໃຫ້ກຽດກັນ ຄັນເວົ້າພາສາດູດີນິດໜຶ່ງ ເຂົາຟຸ້ງຊ່ານອອກໄປ ແລ້ວມາເຫັນ. ແຕ່ວ່າຕອນນັ້ນສະມາທິເລີ່ມມີກຳລັງຂຶ້ນລະ ສະຕິບໍ່ຢູ່ ມັນກໍເລີຍອອກໄປ ເໝືອນກັບໄປຢືນເບິ່ງຕົວເອງ. ສະແດງວ່າຕອນນັ້ນເຈົ້າບໍ່ມີສະຕິໃນກຳມະຖານແລ້ວ ມັນຫຼຸດແລ້ວຕອນນັ້ນເນາະ. ໃຫ້ເຂົ້າໃຈແບບນີ້ເດີ ເພາະຈິດມັນບໍ່ສາມາດອອກໄປຈາກໂຕໄດ້. ນອກຈາກຜູ້ໄດ້ອະພິນຍາແລ້ວຈະເລີນອະພິນຍາໃຫ້ເຮັດໃຫ້ຕົວເອງເປັນສອງໂຕສາມໂຕ ເຮັດຄົນດຽວໃຫ້ກາຍເປັນ 10 ຄົນ ເປັນ 100 ຄົນ ອັນນັ້ນໄດ້ເນາະ. ອະທິຖານໃຫ້ກາຍໜຶ່ງນັ່ງຢູ່ຫັ້ນ ແລະກາຍໜຶ່ງໄປຢູ່ບ່ອນອື່ນໄດ້ ອັນນັ້ນເກີດຈາກອຳນາດຂອງອະພິນຍາຈິດເພິ່ນທີ່ເພິ່ນອະທິຖານ. ແຕ່ ຕ່ວ່າຊີວິດແທ້ໆ ເພິ່ນກໍຕ້ອງຢູ່ໃນຮ່າງກາຍອັນດຽວ ບໍ່ສາມາດໄປຢູ່ຮ່າງກາຍອື່ນໄດ້. ເຂົ້າໃຈເນາະ? ແມ່ນບໍ່ເນາະ? ເຄີຍເຫັນຢູ່ບໍ່ລະ ເພິ່ນເວົ້າສູ່ຟັງນະ? ເຄີຍຢູ່ບໍ່? ເນາະ. ແລະ ອາຈານນະ ອາຈານຄິດວ່າແນວໃດ ທີ່ແບບວ່າຫຼາຍຄົນທີ່ແບບວ່າມີປະສົບການທີ່ແບບວ່າເລົ່າໄປ ບາງຄົນກໍວ່າໝໍມີຄວາມເຫັນວ່າຕາຍໄປແລ້ວ ແລະ ທຸກຄົນມັກຈະຝັນວ່າ ໂອ້ ມີຍົມມະບານພາໄປເປັນທາງຍ່າງ ຈັ່ງຊັ້ນ. ແຕ່ວ່າໃນເຮົາຮຽນ ອາຈານວ່າຈິດດັບປຶບ ຈະໄປເກີດໂລດຈັ່ງຊີ້ນະອາຈານ ວ່າເຂົາເອົາຕົວນັ້ນມາຈາກໃສ? ຫຼາຍຄົນກໍເວົ້າຄືກັນວ່າ ໂອ້ຍ ເປັນທາງຍ່າງໄປທາງສະຫວັນນະລົກ ເຮົາແນມລົງລຸ່ມໄປເຫັນນະລົກ ຈັ່ງຊີ້ນະອາຈານ. ມັນຕັ້ງແຕ່ນ້ອຍຈົນເຖົ້ານີ້ນະ ພວກເຮົາຝັນນີ້ຫຼາຍກວ່າເລື່ອງແບບນີ້ອີກ. ສາມາດຝັນໄດ້ໝົດ ຄິດໄດ້ໝົດ. ເອົາ ນັ່ງຄິດໄດ້ບໍ່? ຄິດວ່າມັນເປັນທາງແບບນີ້ ຍ່າງໄປສະຫວັນກ່ອນໜ້າຂ້ອຍ ໂອ້ ໄປເຫັນນາງຟ້າ. ຈິດມັນປຸງແຕ່ງໄດ້ທຸກຢ່າງເລີຍ ຈິດ. ມີໝູ່ນ້ອຍ ມີໝູ່ອັນໜຶ່ງ ໝູ່ນ້ອຍ ເຂົາໄປໂຮງໝໍແລ້ວຝັນ ເຂົາບໍ່ໄດ້ຝັນ ເຂົາລືມຕາ ແລ້ວໃສ່ໄປວ່າ ໝໍບອກວ່າໃຫ້ຈ່າຍ ມື້ອື່ນນີ້ວ່າບໍ່ລອດ. ແລ້ວໃສ່ໂອຊີນະ ດຽວນີ້ລາວໄດ້ຕັດມື ມັນຕາຍ. ແລ້ວວ່າລາວເຫັນແທ້ໆ ພໍເຫັນກາຍພິບານ ມັນນັ່ງໄດ້ຍິນ ມີນວດ ເປັນຊົ່ວໂມງ ບໍ່ໄດ້ລາວເວົ້າໄດ້ດີ ດຽວນີ້ລາວເຊື່ອ ເຊື່ອເລື່ອງວ່າ ລາວເຊື່ອແລ້ວວ່າ ເພິ່ນເອີ້ນວ່ານິມິດ. ນິມິດກ່ອນຕາຍມີຫຼາຍແບບເລີຍ. ແມ່ນໆ ຍັງບໍ່ທັນຕາຍ ແຕ່ມີນິມິດໄດ້. ຄັນຄົນໃກ້ຈະຕາຍ ມັນຈະມີນິມິດມາປາກົດ, ບາງເທື່ອກໍເປັນສະຖານທີ່ຕົວເອງທີ່ໄປເກີດ, ບາງເທື່ອກໍຮ້ອງເອິກໆໆຢູ່ກໍມີ ບາງຄົນ ຄັນເຫັນສິ່ງທີ່ບໍ່ດີຫັ້ນນະເນາະ. ແຕ່ຖາມວ່າສິ່ງທີ່ເຫັນນັ້ນເປັນຈິງບໍ່? ແມ່ນຄວາມຈິງບໍ່? ແຕ່ເຫັນ ເຫັນແທ້ບໍ່? ເຫັນແທ້ ແຕ່ບໍ່ແມ່ນຄວາມຈິງ. ພວກເຮົາເຄີຍເປັນບໍ່ ຕອນພວກເຮົາ ເຮົາວ່າເຮົາຜີອຳຫັ້ນນະ? ມັນກໍຄືເລື່ອງຄືລາວແທ້ໆ ນີ້ ຄືວ່າຂ້ອຍບໍ່ທັນຫຼັບນະ ແມ່ນບໍ່? ແຕ່ຕອນນັ້ນມັນສະລຶມສະລື ຈະບອກວ່າຕື່ນແທ້ກໍບໍ່ແມ່ນ ຈະບອກວ່າຫຼັບແທ້ກໍບໍ່ແມ່ນ. ນັ້ນແຫຼະຈັ່ງຝັນ ຄັນຫຼັບແທ້ບໍ່ຝັນ ຄັນຕື່ນເລີຍກໍບໍ່ຝັນ ແຕ່ສະລຶມສະລືມັນປຸງໄປເບິດ. ມື້ນັ້ນອາຈານເລົ່າເລື່ອງໃຫ້ພວກໂຍມຟັງບໍ່? ພະໄປປະຕິບັດທຳ ບໍ່ໄດ້ຮຽນກຳມະຖານນະ ໄປປະຕິບັດ ນັ່ງໄປ ນັ່ງໄປ ເຫັນເບິດ ອັນພາບຜູ້ຍິງແກ້ຜ້າມາແບບໃດກໍມີນະ. ຫຼອນ ບັດນີ້ກໍໄປເລີຍ ເປັນບ້າໄປເລີຍ ແລ່ນນຳ. ຖາມວ່າເພິ່ນເຫັນແທ້ບໍ່? ເຫັນແທ້ ແຕ່ມັນເລື່ອງແທ້ບໍ່? ບໍ່ມີອະ. ແຕ່ຈິດມັນປຸງແຕ່ງໄປໄດ້ຫັ້ນນະ ແຕ່ປຸງແຕ່ງຕັນຄ້າຍເລື່ອງຈິງໜ້ອຍໜຶ່ງຊະ ຊີ້ນະ. ເອົາ ສ່ຳຄິດເຫັນນະລົກ ບໍ່ໄດ້ນັ້ນດອກ ເບິ່ງໜັງມາກໍເຫັນ ແລ້ວກໍນຶກໄດ້ ແມ່ນບໍ່? ແຕ່ບາງເທື່ອນີ້ມີເທວະດາມາດົນໃຈໃຫ້ເຫັນແບບນັ້ນໄດ້ບໍ່? ໃຫ້ຮູ້ແບບນັ້ນໄດ້ບໍ່? ເປັນໄປໄດ້ ເປັນໄປໄດ້ໃດ໋. ຄື ໂອ້ ອີ່ຕົນໂຕນີ້ເດ້ເນາະ ລາວບໍ່ເຮັດກຸສົນຄຸນງາມຄວາມດີອີ່ຫຍັງເລີຍ ເບິ່ງກ່ອນນາ. ກໍດົນໃຈໃຫ້ລາວນະ ຝັນເຫັນພວກນັ້ນ ແຕ່ມັນເໝືອນຄວາມຈິງ ອັນຝັນນັ້ນນະ. ມັນກໍເລີຍ ໂອ້ ເຫັນເປັນເລື່ອງເປັນລາວໄປ ເຂົາເອົາໄປນະລົກແບບນີ້ແບບນັ້ນ ໄດ້ແນວນັ້ນນະ ແຕ່ບໍ່ໄດ້ແມ່ນວ່າຈິງ ເຂົ້າໃຈບໍ່? ດົນໃຈໃຫ້ລາວຕ້ອງເຫັນແບບນັ້ນ ເຂົາເອີ້ນວ່າເທວະດາດົນໃຈ. ອາດຈະເປັນພີ່ນ້ອງລາວບໍ ຫຼືຄົນຮັກແພງລາວ ຜູ້ໃດຜູ້ໜຶ່ງມາສະແດງອາການແບບນັ້ນ ຫຼືສັນຍາເກົ່າລາວປາກົດເນາະ. ພາສາທຳມະບໍ່ໄດ້ເອີ້ນວ່າຕາຍ ເອີ້ນວ່າສະຫຼົບ. ເອີ້ນວ່າສະຫຼົບ. ບາງເທື່ອບໍ່ຫາຍໃຈເລີຍໄດ໋ແມ່ອອກ ບໍ່ຫາຍໃຈດົນເລີຍໄດ໋ບາງເທື່ອເດ້ ແຕ່ວ່າບໍ່ເອີ້ນວ່າຕາຍ ເອີ້ນວ່າສະຫຼົບ. ຄັນຕາຍມັນກໍຕ້ອງເນົ່າໄປເບິດ ມັນບໍ່ເກີນມື້ໜຶ່ງສອງມື້ ມັນຈະເນົ່າໄປເບິດ. ເປັນໄປໄດ້ຫຼາຍແບບ. ພໍ່ຂ້ານ້ອຍນີ້ຕອນໄປອິນເດຍແລ້ວ ພໍ່ນາ ພຸດທະເພິ່ນນະ ສາທະຍາຍທຳເທື່ອໜຶ່ງຕິດຊະນະ ແລ້ວໄປນອນຢູ່ວັດຫວຽດເນາະ ວັດຈີນນະ ພະຫວຽດເພິ່ນມາຊື້ນະ ນ້ອຍໄປນອນ ອາບນ້ຳມັນມາ ມານອນເນາະ ໄປບອກນ້ອຍອາບນ້ຳຢູ່ແລ້ວນະ ນອນແລ້ວມາຍໍຕີນຂ້ານ້ອຍ ຊ່ວງພະອົງຂຶ້ນນີ້ແຫຼະຂ້ານ້ອຍ ຢູ່ວັດຫວຽດ. ໄປກ່ອນ ຍົກຕີນພະອົງນີ້ແຫຼະ. ກາລະນີເຮັດຫຍັງຫຼັກສູດ ກາລະນີກໍບໍ່ຢູ່ ກາລະນີກໍບໍ່ຢູ່ ຄືວ່າບ້ານປຽກ ມັນເປັນໄປໄດ້ເດ້ ບາງເທື່ອກໍມະນຸດນັ້ນແຫຼະ ມະນຸດມັນມາກວນ ເພາະວ່າພວກນ້ອຍໄປອິນເດຍກໍໄປສະພາບ ໄປພັກຢູ່ບ່ອນນັ້ນນະ ນ້ຳແມ່ນ້ຳຄົງຄາ ມີວັດໜຶ່ງ ມັນມີອາຈານຮຽກໄປນະ ບໍ່ມີໃຜໄດ້ນອນ ແກ່ຕັງແກ່ຫຍັງເບິດຄືນເລີຍ ອັນນີ້ມີຄົນຢູ່ນີ້ເບິດເລີຍ ເຮົາລະມັກເອີ້ນເຂົາວ່າຜີ ຍ້ອນເຮົາຢ້ານເຂົາ ຖາມວ່າມີໄດ້ບໍ່? ກໍຕ້ອງບອກມີໄດ້ທຸກບ່ອນ ຢູ່ນີ້ກໍມີ ຕ່າງແຕ່ວ່າເຂົາບໍ່ກວນເຮົາຊື່ໆ ເຂົາກໍຢູ່ແບບຂອງເຂົາ ເຂົາກໍຜາສຸກຢູ່ແລ້ວອະ ບໍ່ຮູ້ຈັກຄວາມອັນນັ້ນນະ ຂີ້ດື້ ເທວະດາບໍ່ຮູ້ຈັກຄວາມ ຢູ່ອັນວັດປ່ານາຂາມ ມີຄືກັນເດ້ ວັດປ່ານາຂາມ ມື້ນັ້ນອາຈານນັ່ງແບບນີ້ແຫຼະ ກຸຕິອາຈານກໍເກົ່າໆເນາະ ຝາກໍບໍ່ມີ ໄດ້ເອົາດ່າງຂຽວນະ ເພາະບໍ່ໃຫ້ຍຸງກັດ ອາຈານກໍເຮັດໜັງສືນີ້ນະ ມື້ອື່ນຊິສອນກໍເຮັດໜັງສື ປະມານທ່ຽງຄືນຕີ 1 ນີ້ແຫຼະ ຕົ້ນໄມ້ຢູ່ຊ່ຳຄູບາອົງນີ້ແຫຼະ ຕົ້ນໄມ້ ຈາກອາຈານໄປ ກໍຍ່າງເຂົ້າມາກໍລຸກເຂົ້າຕົ້ນໄມ້ ນຶກວ່າຄົນແບບ ອ້າຍຈົວກໍໄປຍ່ຽວ ເອົາ ຂໍອະໄພ ເວົ້າ ນຶກວ່າອ້າຍຈົວໄປຖ່າຍປັດສະວະ ເອົ້າ 5 ນາທີ 10 ນາທີກໍເລີຍບໍ່ອອກມາຈັກເທື່ອ ໂອ້ຍ ມັນເປັນລົມລົງຫັ້ນລະບໍ່ຫື ຈັບໄຟສາຍໄດ້ເປີດປະຕູອອກໄປ ບໍ່ເຫັນໃຜ ວ່າກັບລະບໍ່ ກັບຕອນໃດບໍ່ເນຍ ແລ້ວກັບໄປຮຽນໜັງສືຕໍ່ ມື້ອື່ນໄປຖາມ ເຈົ້າໄປຫາອາຈານລະມື້ຄືນນີ້ ຕອນນັ້ນມີແຕ່ສີ່ອົງ ຫ້າອົງ ມັນນ້ອຍໆ ໝົດປັດນະ ບໍ່ນະ ຂ້ານ້ອຍບໍ່ໄດ້ໄປ ເອົາ ບໍ່ໄດ້ໄປຫຍັງ ເຈົ້າຄືວ່າຍ່າງເຂົ້າຂ້າງຕົ້ນໄມ້ນະ ບໍ່ ບໍ່ແມ່ນຂ້ານ້ອຍເດ້ ເພິ່ນວ່າ ບໍ່ແມ່ນເພິ່ນນະ ບໍ່ມີຜູ້ໃດໄປ ບໍ່ມີຜູ້ໃດໄປ ອີກກຸຕິໜຶ່ງບັດນີ້ ເພິ່ນກໍໄປມັດເຊືອກອັນຕາກຜ້ານະ ມັດແລ້ວມັນຍານເນາະ ຍານ ຄ້າຍໆເປອະນະ ມັນຍານ ປະຕູເພິ່ນກໍບໍ່ອັດ ຟ້າວຍ່າງອອກໄປຫາອາຈານຢູ່ສາລາ ກັບເຂົ້າມາ ປະຕູອັດແຈບ ປິບ ເຊືອກເຄິ່ງຜ້າດຶງເຄັ່ງຕຶງເລີຍ ໂອ້ ແມ່ນຜູ້ໃດມາເຄັ່ງວະເນຍ ຢູ່ແຕ່ສອງຄົນສາມຄົນ ແຕ່ດີ ສະແດງວ່າດີ ຜີແບບນີ້ເນາະ ຜີດີ ດີແບບນີ້ນະ ຢ່າມາກວນກັນໃຫ້ມັນເມື່ອຍນະ ກະໃຫ້ເຂົ້າໃຈແບບນັ້ນເດີ ເຂົ້າໃຈແບບນັ້ນ ຂ້ານ້ອຍຂໍອະນຸຍາດຖາມໄດ້ໄໝ? ວ່າຈັ່ງໃດ? ໂດຍ ສົມມຸດເລື່ອງແທ້ເນາະ ແບບຂ້ານ້ອຍຫັ້ນນະ ຕອນຢູ່ປະເທດລາວ ຈະມັກເຈີພວກອະມະນຸດຕະຫຼອດເນາະ ແລ້ວພໍໄປຢູ່ຕ່າງປະເທດນະ ບໍ່ວ່າຈະກັບດຶກຕອນທ່ຽງຄືນ ແບບຍ່າງກັບໂຮເທວຄົນດຽວກໍບໍ່ເຫັນຊີ້ນະ ແຕ່ວ່າຢ້ານແບບພວກຜີຢາຍຫັ້ນນະ ແລ້ວພໍກັບມາລາວປຸບ ແລ້ວກໍຈະເຫັນແບບ ໂອ້ຍ ມັນຢູ່ຫັ້ນຢູ່ນີ້ຊີ້ນະ ໂດຍສະເພາະຢູ່ເຮືອນຂ້ານ້ອຍເນາະ ເວລາກັບບ້ານຊີ້ນະ ຢູ່ຫ້ອງຂ້ານ້ອຍກໍຈະມີ ບໍ່ວ່າແຕ່ຂ້ານ້ອຍກໍໄດ້ຍິນ ພໍ່ແມ່ກໍໄດ້ຍິນສຽງຄົນອັດເຂົ້າຢູ່ເທິງເພດານນະ ແລ້ວຂ້ານ້ອຍຢູ່ນະຄອນຫຼວງ ຂ້ານ້ອຍກໍຈະໄດ້ຍິນກໍເຫັນ ແຕ່ລະເທື່ອກໍເຫັນຄົນສູບຢາຍ່າງຜ່ານບໍ່ຊີ້ນະ ແລ້ວມັນກໍບໍ່ໄດ້ມີໃຜຊີ້ນະ ໂອ້ ສະແດງຄົນພິເສດ ຄົນພິເສດ ແຕ່ກໍບໍ່ຢາກຄິດໄປເອງວ່າເຮົາແບບມະໂນໄປເອງບໍ່ ຫຼືວ່າແບບຄຽດແບບຈິດເຮົາປຸງແຕ່ງຊີ້ນະ ຄວາມຈິງແລ້ວຄືອາຈານເວົ້ານັ້ນແຫຼະ ມັນມີໄດ້ຫຼາຍແບບ ຄືຄົນເຂົາຕິດຢາແມ່ນບໍ່? ເວລາກິນຢາມັນກໍມີພາບອີ່ຫຍັງມາປາກົດຂອງເຂົາ ແບບນັ້ນກໍມີ. ອັນນັ້ນ ອັນນີ້ບໍ່ໄດ້ເວົ້າກໍລະນີເພິ່ນ ບໍ່ໄດ້ເວົ້າກໍລະນີເພິ່ນເດ້ ເວົ້າກໍລະນີວ່າເຫັນວ່າເຂົາດຶງດາວຫັ້ນນະ ຄືເຂົາສູບເນາະ ຊາວດາວ ຄືວ່າເຫັນເທວະດາມາ ມາ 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 ແມ່ນບໍ່? ອັນນັ້ນເຂົາກໍເຫັນຢູ່ເດ້ ແຕ່ວ່າເຮົາບໍ່ເຫັນນຳເຂົາ ຈິດມັນປຸງແຕ່ງໄດ້. ແຕ່ຖາມວ່າອະມະນຸດມັນເຮັດແບບນີ້ໄດ້ບໍ່? ໄດ້ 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 ແມ່ນບໍ່? ໄດ້ ມັນບໍ່ແມ່ນບໍ່ໄດ້ເດ້ ບໍ່ແມ່ນເຮັດແຕ່ສ່ຳນີ້ນະ ມັນມາຕີຫົວເຮົາກໍຍັງໄດ້ນະ. ເຄີຍໄດ້ຍິນບໍ່ເລື່ອງພະສາລີບຸດນະ? ພະສາລີບຸດນັ່ງເຂົ້າສະມາບັດຢູ່ ອອກຈາກສະມາບັດໃໝ່ໆ ນັນທະຍັກຈັບໄມ້ຕະບອງຟາດຫົວລາວເລີຍ ຕຸ້ມ ຟາດຫົວພະສາລີບຸດ. ໄອ້ກະບອງລາວຟາດຍັກຍັງຫຼຸບລົງຂີ້ດິນພຸ້ນນະ ໄອ້ຕະບອງລາວນີ້ນະ ໄປຕີຫົວພະສາລີບຸດ. ພະໂມກຄັນລານະຈະເລີນອະພິນຍາແລ້ວເຫັນ ເອົ້າ ຄືຖືກຕີຫົວແຮງແທ້ວະ ໄປຫາກ່ອນ. ເພິ່ນກໍຫາຍໂຕແລ້ວໄປຫາ ກໍຖາມວ່າ ອາວຸໂສ ຍັກຕີເຈົ້າມື້ກີ້ນີ້ ເຈົ້າບໍ່ເຈັບຫວາ? ບໍ່ ຮູ້ສຶກຄັນໜ້ອຍໜຶ່ງ ວ່າຊັ້ນ. ປາດ ຄ້ອນຕະບອງຕີຈົນວ່າລຸບລົງດິນພຸ້ນນະ ຄັນວ່າອັນຕີຊ້າງຫັ້ນນະ. ແຕ່ອານຸພາບຂອງສະມາບັດທີ່ເພິ່ນເຂົ້າສະມາບັດອອກມາໃໝ່ໆ ເພິ່ນເລີຍບໍ່ເຈັບອີ່ຫຍັງຫັ້ນນະ. ພະໂມກຄັນລານະກໍເລີຍຍ້ອງ ປາດ ໜ້າອັດສະຈັນ ບໍ່ເຄີຍມີມາແລ້ວຂ້ານ້ອຍ. ທ່ານພະສາລີບຸດຖືກຄ້ອນຕະບອງຂອງນັນທະຍັກຕີແຮງປານນີ້ນະ ຍັງບໍ່ເຈັບ ໜ້າອັດສະຈັນຫຼາຍ. ພະສາລີບຸດກໍຍ້ອງຄືນ ອາວຸໂສ ທ່ານນັ້ນແຫຼະໜ້າອັດສະຈັນ. ທ່ານເຫັນຮອດຍັກຕີຂ້ານ້ອຍໄດ້ເນາະ ທ່ານນີ້ໜ້າອັດສະຈັນຫຼາຍ. ອັນເລື່ອງອະພິນຍາມັນສາມາດເຫັນໄດ້ໝົດແມ່ນບໍ່? ອັນນີ້ອະພິນຍາເນາະ. ນັນທະຍັກຖືກແຜ່ນດິນສູບລົງອະເວຈີທັນທີເລີຍ ໄປຕີຫົວພະສາລີບຸດ ເຫັນບໍ່? ອັນບໍ່ຕ້ອງເວົ້າຕັ້ງແຕ່ອັນວ່າຍ່າງກາຍເຮົາເຫັນດອກ ມັນຕີເຮົາກໍຍັງເຮັດ ແມ່ນບໍ່? ບີບຄໍເຮົາກໍຍັງມີ ເຊິ່ງມັນເປັນເລື່ອງທຳມະດາຫັ້ນນະ. ຕ່າງແຕ່ວ່າ ແບບນີ້ເຂົາສະແດງວ່າເຂົາກໍບໍ່ຢາກທຳຮ້າຍເຮົາດອກ ມັນກໍມີແຕ່ວ່າຢາກຫຍອກໆເຮົາຫຼິ້ນ ຄືເຮົາຢາກຫຍອກແມວຫັ້ນນະ ເອີຍ ຊີ້ນະເນາະ. ເອົາອີ່ຫຍັງໂຍນໃສ່ມັນ ເອີຍໆ ຢູ່ຊີ້ນະ ແມ່ນບໍ່? ເຮົາກໍເຮັດເນາະ. ຢາກຫຍອກໝູ່ເຄີຍບໍ່? ຢາກເຮັດຜີຫຼອກໝູ່ຫັ້ນນະ ໃຫ້ເອົາອີ່ຫຍັງໄປດຶກໃສ່ໝູ່ ເຮັດໃຫ້ໄປລີ້ຫັ້ນນະ. ແຕ່ຄົນເຮົາກໍຍັງເຮັດກັນ ມະນຸດກະ ຄັນມັນຂີ້ຫຼິ້ນກໍມີເດ້ ມະນຸດບາງໂຕຂີ້ຫຼິ້ນກໍມີ ເປັນເລື່ອງທຳມະດາເດີ ເປັນເລື່ອງທຳມະດາ. ສະແດງວ່າເຮົາກໍຄົນພິເສດຢູ່ຫັ້ນນະ. ເປັນຫຍັງຈັ່ງບໍ່ພິເສດ? ນ້ອຍຄົນເປັນ. ກະຄືເຮົາເຫັນຄົນທຳມະດາ ຄືເຮົາເຫັນພວກໝາກໝູເຫັດເປັດໄກ່ນັ້ນແຫຼະ ມັນກໍເປັນທຳມະດານະ ເປັນທຳມະດາ ບໍ່ໄດ້ແມ່ນວ່າດີຫຼືບໍ່ດີ. ຄັນເຮົາເຫັນດຸໆກໍແຮ່ງດີ ມັນເຈັບແຮງ ບໍ່ຢ້ານຫັ້ນນະ ບໍ່ຢ້ານ ບໍ່ເກງ ບໍ່ກົວນະ. ຄັນຢ້ານເປັນບາບ. ຢ້ານຢູ່ຫວາ? ໂອ້ຍ ບໍ່ໄດ້ຊັ້ນນະ. ຄັນຢ້ານກໍແຜ່ຈະເລີນເມດຕາ ແຜ່ເມດຕາເລື້ອຍໆ ຂໍໃຫ້ພວກເຈົ້າມີຄວາມສຸກ ຂໍໃຫ້ພວກເຈົ້າມີຄວາມສຸກ ຈະເລີນເມດຕາ. ບໍ່ແມ່ນແຕ່ພວກເຮົາເດ້ ສະໄໝກ່ອນມີພະກຸ່ມໜຶ່ງ 60 ອົງ ອອກໄປຈຳພັນສາ ແລ້ວໄປປະຕິບັດທຳ. ກໍພໍດີມັນເຂົ້າພັນສາເນາະ ກໍພາກັນຕົກລົງກະຕິກາກັນວ່າ ຕ່າງຄົນຕ່າງປະຕິບັດ ຢູ່ຄົນລະບ່ອນຄົນລະບ່ອນ ຢູ່ໃນປ່າດຽວກັນນັ້ນແຫຼະ. ພວກລຸກຂະເທວະດາ ພວກພົມມະເທວະດານະ ເຂົາລະບໍ່ກ້າຢູ່ເທິງຫົວຜູ້ມີສິນນະ. ຍ່າງຈົງກົມໄປຈົງກົມມາ ເຂົາກໍຫອບລູກຫອບເຕົ້າເຂົາລົງ. ຄືຊິບໍ່ດົນດອກເດ້ ເພິ່ນກໍຊິໜີແລ້ວແຫຼະ ຊີ້ນະ. ພະກໍຢູ່ດົນເຂົ້າ ດົນເຂົ້າເດ້ພວກນີ້ເນາະ. ເຫຼືອໃຈ ເຂົາກໍໄປຕົກລົງກັນ ເຮັດຜີຫຼອກ. ບາງເທື່ອກໍຢູ່ຊື່ໆກໍເຮັດຫົວຢ່ອນລົງມາ ຜົມຍວບລົງມາ. ບາງທີກໍເຮັດຄໍກຸດຄໍຂາດມາຫຼອກກັນນະ. ບາງເທື່ອກໍເຮັດໃຫ້ພະປ່ວຍ ເປັນໂລກໄພໄຂ້ເຈັບແບບບໍ່ມີສາເຫດ. ອັນເຮົາເປັນໂລກບໍ່ມີສາເຫດ ອັນໜຶ່ງກໍມີສ່ວນຢູ່ເດ້ ອັນນີ້ກໍໄດ້ເດ້ເນາະ. ອົດທົນອົດກັ້ນມາປຶກສາກັນ. ອອກພັນສາແລ້ວມາປຶກສາກັນ ອາວຸໂສ ພວກເຈົ້າກໍເຈີຄືຂ້ອຍເຈີຢູ່ຫວາ? ເຈີແບບໃດ? ກໍເລົ່າໃຫ້ກັນຟັງແບບນີ້ແບບນີ້. ໂອ້ຍ ຄືກັນເລີຍວ່າຊັ້ນ. ຢູ່ຊື່ວ່າຢູ່ຫົວຈົງກົມເລີຍ ເຮັດຄໍຂາດຢູ່. ແຕ່ວ່າເພິ່ນບໍ່ຢ້ານນະ ພວກເພິ່ນບໍ່ໄດ້ຢ້ານຄືພວກເຮົາ. ຢ້ານກໍຄືບໍ່ຢ້ານແຮງ ເພິ່ນພິຈາລະນາທຳໄປນຳເນາະ. ແຕ່ບັນລຸບໍ່ໄດ້ ມັນກັງວົນ. ຟ້າວພາກັນກັບໄປຫາພະພຸດທະເຈົ້າ ໄປບອກໃຫ້ພະພຸດທະເຈົ້າຟັງ. ພະພຸດທະເຈົ້າກໍບອກ ໂອ້ຍ ພວກເຈົ້າບໍ່ໄດ້ມີອາວຸດ ບໍ່ມີເມດຕາເປັນອາວຸດ. ໃຫ້ພວກເຈົ້າຮຽນກະລະນີຍະເມດຕາສູດໄປເດີ ໄປສາທະຍາຍ ແລ້ວກໍໄປແຜ່ເມດຕາ. ຮຽນແລ້ວກັບໄປ ບໍ່ດົນເທົ່າໃດເຂົາກໍຮັກ ໄປແຜ່ເມດຕາເທວະດານະຮັກບາດນີ້ ຮັກແລ້ວເຂົາກໍບໍ່ຫຼອກ ເຂົາກໍເຮັດແຕ່ແນວດີໆເຂົ້າມາຫາ ກໍບັນລຸເປັນພະອະລະຫັນກັນໝົດ. ສຸດທ້າຍແລ້ວ ເປັນຫຍັງພະພຸດທະເຈົ້າບໍ່ໃຫ້ໜີ? ເພາະເພິ່ນຕ້ອງສັບປາຍະກັບບ່ອນນີ້. ອະດີດຊາດເພິ່ນມີຄວາມຜູກພັນກັບບ່ອນນີ້ ແລະ ສັບປາຍະກັບບ່ອນນີ້ ສັບປາຍະສຳລັບເພິ່ນເນາະ. ພໍເຂົ້າໃຈເນາະ? ຂ້ານ້ອຍຍັງມີຄຳຖາມ ຂໍອະນຸຍາດຖາມຄຳຖາມສຸດທ້າຍ. ຢາກຮູ້ວ່າພະແມ່ທໍລະນີນີ້ມີແທ້ບໍ່? ພະແມ່ທໍລະນີນີ້ມີແທ້ບໍ່? ຢາກໄດ້ແບບໃດລະ? ຢາກໄດ້ແທ້ຫຼືບໍ່ແທ້ລະ? ເອົາມັນເປັນແບບຄວາມຈິງ. ແລ້ວແຕ່ເຮົາຊິເອີ້ນດອກເນາະ. ຄັນວ່າຕາມນິທານປະລຳປະລາ ເພິ່ນກໍບອກວ່າ ຕອນພະພຸດທະເຈົ້າໄປກ່ອນຕັດສະຮູ້ ແມ່ທໍລະນີມາຊ່ອຍວ່າຮູດຜົມອອກ ນ້ຳໄຫຼອອກຈາກຜົມ ພັດເອົາພະຍາມານໜີໄປໝົດ ແມ່ນບໍ່? ເຮົາກໍອາດຈະໄດ້ຍິນໄດ້ຟັງ ກໍເລີຍນິຍົມປັ້ນຮູບນາງທໍລະນີຢູ່ວັດ ແລ້ວກໍເປັນສະພ້ອມບັດນັ້ນ. ແຕ່ຄວາມຈິງມັນເປັນແບບນີ້ເດີ ຕອນທີ່ພະພຸດທະເຈົ້າຈະຕັດສະຮູ້ນັ້ນນະ ພະພຸດທະເຈົ້າໄດ້ປະເຊີນກັບພະຍາມານ. ພະຍາມານກໍມາເໝືອນກັບພະຍາຍາມໄລ່ພະພຸດທະເຈົ້າອອກຈາກວະຊິລະອາດ ບ່ອນທີ່ຈະຕັດສະຮູ້ນີ້. ກໍຖຽງພະພຸດທະເຈົ້າວ່າ ຂ້ອຍນີ້ນາສັ່ງສົມບາລະມີມາ. ພະພຸດທະເຈົ້າກໍບອກວ່າ ບັນລັງນີ້ເຮົາສັ່ງສົມບາລະມີມາ ຈຶ່ງໄດ້ມານັ່ງນີ້ເພື່ອຕັດສະຮູ້. ໃຜເປັນພະຍານໃຫ້ເຈົ້າ? ລາວຖາມເດ້ນີ້. ພຸດທະເຈົ້າຫຼຽວຊ້າຍຫຼຽວຂວາກໍບໍ່ມີ. ລາວ ພວກໝູ່ເສນາມານກໍ ຂ້ອຍເປັນພະຍານ ຂ້ອຍເປັນພະຍານ. ໄອ້ຄົນບໍ່ດີມັນກໍເຂົ້າເອົາກັນຄືກັນເນາະ. ພະພຸດທະເຈົ້າຫຼຽວຊ້າຍຫຼຽວຂວາບໍ່ເຫັນໃຜ ກໍເລີຍເອົາມືຊີ້ລົງໃສ່ແຜ່ນດິນ. ດ້ວຍທານະບາລະມີທີ່ຂ້າພະເຈົ້າບຳເພັນມາຕະຫຼອດສັງສາລະວັດຫຼາຍອະສົງໄຂນີ້ ຈົ່ງເປັນພະຍານ. ຂ້ອຍບຳເພັນມາເພື່ອຕັດສະຮູ້. ອະທິຖານໃຫ້ແຜ່ນດິນເປັນພະຍານ. ແຜ່ນດິນໃຫຍ່ບໍ່ສາມາດທີ່ຈະອົດກັ້ນໄດ້ແມ່ນ ສະທ້ານຫວັ່ນໄຫວ ແລ້ວກະນ້ຳນີ້ນະ ອັນເກີດດ້ວຍອຳນາດຂອງນ້ຳຢາດຂອງເພິ່ນ ທີ່ເພິ່ນສັ່ງສົມບາລະມີ ມັນກໍພັດເຂົ້າມາ ພັດພະຍາມານອອກໄປຂອບຈັກກະວານ. ເພິ່ນກໍເລີຍໄປແຕ່ງມາເປັນແມ່ທໍລະນີ. ຄວາມຈິງລະແຜ່ນດິນຫວັ່ນໄຫວ ບໍ່ໄດ້ແມ່ນແມ່ທໍລະນີອີ່ຫຍັງຄືເຮົາເຂົ້າໃຈນັ້ນດອກເນາະ. ແຜ່ນດິນຫວັ່ນໄຫວ ແລ້ວກໍເປັນເຫດໃຫ້ນ້ຳທີ່ຮອງແຜ່ນດິນນີ້ພັດເຂົ້າມາ, ແຕ່ວ່າພັດສະເພາະພວກພະຍາມານຜູ້ຢາກຈະທຳຮ້າຍພະພຸດທະເຈົ້ານັ້ນຊື່ໆ ຊີ້ນະ. ເຮົາກໍເລີຍມີເລື່ອງນາງທໍລະນີຂຶ້ນມາ. ແຕ່ຖາມວ່ານາງທໍລະນີນີ້ບໍ່ມີເລີຍບໍ? ທໍລະນີແປວ່າຫຍັງ? ທໍລະນີ ແຜ່ນດິນ. ເທວະດາຮັກສາແຜ່ນດິນມີບໍ່? ກໍມີ. ຢູ່ເຂດນີ້ກໍຜູ້ນີ້ແຫຼະ ເຂົາເອີ້ນວ່າພູມມະເທວະດາ. ເທວະດາທີ່ສິງສະຖິດຢູ່ແຜ່ນດິນແຖວນັ້ນຊີ້ນະ. ເອີ້ນໄປເອີ້ນມາກໍຜີພູມ ເຈົ້າພູມໄປແມ່ນບໍ່? ເຈົ້າທີ່ອັນດຽວກັນແຫຼະ ເຮົາເອີ້ນຊື່ໆ ກໍຄືພູມມະເທວະດາ. ພວກເທວະດາຜູ້ຮັກສາດິນດອນຕອນຫຍ້າຢູ່ຫັ້ນ. ບໍ່ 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 ເປັນເທວະດາ ແຕ່ວ່າເຮົາຢ້ານເຂົາ ເຮົາເອີ້ນຜີ ຜີເຮືອນ ຜີຊານ ຜີດິນ ຜີດອນ ເຮົາຢ້ານ ເອີ້ນວ່າເທວະດາ. ອະມະນຸດນີ້ລວມ ເທວະດາກໍແມ່ນ ຍັກກໍແມ່ນ ນາກກໍແມ່ນ ຄຸດກໍແມ່ນໄປ. ແຕ່ວ່ານີ້ນີ້ເອີ້ນວ່າພູມມະເທວະດາ. ພູມມະເທວະດາກໍຄືເທວະດາປະຈຳພູມ ປະຈຳແຜ່ນດິນຢູ່ຫັ້ນ. ເຈົ້າຈະເອີ້ນທໍລະນີກໍແລ້ວແຕ່ເຈົ້າຊິເອີ້ນແຫຼະ ແລ້ວແຕ່ຊີ້ນະເນາະ. ທີນີ້ນີ້ ພູມມະເທວະດານີ້ ຄືຄົນເຮົານີ້ແມ່ອອກເອີຍ ບາງຄົນກໍຂີ້ຖີ່ ບາງຄົນກໍມັກໄດ້ ບາງຄົນກໍຂີ້ໂກດ ບາງຄົນກໍຂີ້ນ້ອຍໃຈ ແມ່ນບໍ່? ຄົນເຮົານີ້ ເທວະດາມັນກໍກິເລດຄືກັນນະ. ຜູ້ຖືກຜູ້ມັນຮັກກໍມີ ຖືກຜູ້ມັນຊັງກໍມີ. ເຮັດແນວມັນຮັກມັນກໍເອົາໃຈເຈົ້າ ດູແລເຈົ້າ, ຖືກມັນຊັງມັນກໍທຳຮ້າຍເຈົ້າ. ຄັນມີອຳນາດຫຼາຍກວ່າເຈົ້າຫັ້ນນະ. ເຫັນບໍ່? ບາງຄົນປ່ວຍຍ້ອນວ່າຜິດຜີ ເຂົາວ່າ. ບໍ່ໄດ້ແມ່ນເລື່ອງບໍ່ຈິງເດ້, ບາງເທື່ອກໍເປັນເລື່ອງຈິງນັ້ນແຫຼະ. ຕ່າງແຕ່ວ່າບາງຄົນກໍໄປຖິ້ມໃສ່ຜີໂພດ, ລາວບໍ່ໄດ້ເຮັດຫຍັງກໍບໍ່ໂທດລາວ ບາງຄົນຫັ້ນນະ. ຕົວເອງບໍ່ຫຼັບບໍ່ນອນອີ່ຫຍັງມັນກໍເປັນຊັ້ນລະບໍ່ເນາະ. ບາງທີກໍເປັນຍ້ອນກຳຕົວເອງກໍມີ, ແຕ່ບາງບ່ອນຜີເຮັດໃຫ້ມີໄດ໋. ກໍເທວະດານັ້ນແຫຼະ ເຂົາຊັງເຮົາອະ. ຄືເຮົາຊັງກັນນີ້ແຫຼະ. ເອົາ ສົມມຸດວ່າແມ່ທອງລ້ຽງໝາໄວ້ສອງໂຕ, ຊັງໂຕໜຶ່ງ ກໍທຳຮ້າຍໂຕໜຶ່ງ ໄປເຮັດດີອີກໂຕໜຶ່ງ ແມ່ນບໍ່? ຫາວິທີການໃຫ້ເຂົາຮັກເຮັດຈັ່ງໃດລະ? ເຈົ້າກໍຕ້ອງເຮັດດີໆກັບເຂົາ. ກໍເລີຍມີຄຳເວົ້າວ່າ ເອ ໄປບູຊາສານພະພົມນີ້ໄດ້ບໍ່? ອັນນີ້ເປັນຄຳເວົ້າຍອດຮິດເລີຍເດ້ນີ້. ອາຈານ ສານພະພູມນີ້ເຮັດໄດ້ບໍ່? ພະພຸດທະເຈົ້າເຄີຍສອນໄວ້ບໍ່? ບາງຄົນກໍຖາມແບບນີ້. ອາຈານກໍເລີຍມັກຖາມເຂົາເຈົ້າຄືນ, ແມ່ອອກ ພວກເຈົ້າເຮັດເຮືອນໃຫ້ໝາຢູ່ໄດ້ບໍ່? ເຂົາກໍຕອບວ່າໄດ້ເດ້ ເຂົາວ່າ. ເຮັດຮັງໃຫ້ໄກ່ຢູ່ໄດ້ບໍ່? ໄດ້. ອ້າວ ເຮັດໃຫ້ໝາໃຫ້ໄກ່ຢູ່ໄດ້, ເຮັດໃຫ້ເທວະດາເຈົ້າເຮັດບໍ່ໄດ້ຫວາ? ໂອ້ຍ ເຈົ້າຄືວ່າລຳອຽງແທ້ເຈົ້ານີ້. ແຕ່ວ່າເຂົາຈະຊ່ອຍເຫຼືອເຈົ້າຫຼືບໍ່ຊ່ອຍເຫຼືອ, ຈະມີເທວະດາມາຢູ່ແທ້ບໍ່ຫຼືບໍ່ມີ ອີກເລື່ອງໜຶ່ງ, ແຕ່ບໍ່ແມ່ນວ່າເຮັດບໍ່ໄດ້ຊີ້ນະ. ແຕ່ຄັນເຈົ້າໄປເຮັດລະ ໂອ້ຍ ອັນນີ້ລະຈະບັນດານຄວາມສຸກທຸກສິ່ງທຸກຢ່າງໃຫ້ເກີດຂຶ້ນກັບຂ້ອຍ, ອັນນີ້ກໍເລີ່ມເກີນໄປລະ ເລີ່ມເກີນໄປ. ແລະບໍ່ມີເລີຍບໍ່ໄດ້ບໍ່ອາຈານ? ກໍຊິເປັນຫຍັງ? ອາດຕະມາກໍຢາກຕຳໜິຢູ່ໃນອັນເຮັດອັນຫຼັງນ້ອຍໆນີ້ໆຫັ້ນນະ. ຄັນອາດຕະມາໄປເປັນເທວະດາແທ້ກໍຊິບໍ່ຢູ່ນະອາດຕະມານະ. ປະຕູເຂົ້າກໍຊິເຂົ້າບໍ່ໄດ້ ອັນເທົ່ານີ້ 22 ນິ້ວນີ້ແມ່ນບໍ່? ຄັນໄດສ່ຳໃດ ຄັນໄດສ່ຳນີ້ແຫຼະ ຄັນໄດ ມັນຊິໄປຂຶ້ນແນວໃດ? ຄັນເຮັດລະສ່ຳອັນນະ ສ່ຳຫໍຫຼັກເມືອງນີ້ນະ. ເອົາເລີຍ ນີ້ເຊີນເທວະດາໄປຢູ່ເລີຍ ເຊີນເຂົາໄປຢູ່ໂລດ. ອ້າວ ເຈົ້າມີຫຍັງກໍຊ່ອຍຂ້ອຍເດີ. ແລະບາງຄົນມັກເວົ້າວ່າ ອ້ອນວອນເທວະດາບໍ່ໄດ້ ອັນນັ້ນກະອາດຈະບໍ່ແມ່ນທັງໝົດເດ້ ຍາດໂຍມ. ເອົາມະນຸດເຮົາກ່ອນໄປ ບໍ່ຕ້ອງເວົ້າຮອດເທວະດາ. ສົມມຸດວ່າແມ່ໝອນນີ້ນະ ລາວໄປຄຸ້ນເຄີຍກັບລັດຖະມົນຕີກະຊວງນີ້ກະຊວງນັ້ນ ເອີ ຊ່ອຍຂ້ອຍແດ່ເດີ ຂ້ອຍມີວຽກແນວນີ້ແນວນັ້ນ. ຄັນເຂົາຮັກລາວ ລາວ ເຂົາຊ່ອຍບໍ່? ຄັນເຂົາຊັງເດ້? ເອີ ຄືກັນ ບໍ່ຈຳເປັນຮອດ ເວົ້າຮອດເທວະດາເທື່ອເດ້ນີ້. ເອົາພໍ່ແມ່ເຮົາ ແມ່ເອີຍ ຊ່ອຍລູກແດ່ ພໍ່ເອີຍ ຊ່ອຍລູກແດ່. ຄັນເຂົາຮັກເຮົາ ເຂົາຊ່ອຍບໍ່? ຄັນເຂົາບໍ່ຮັກເດ້? ເຂົາຮ້າຍຫົວຊ້ຳ ແມ່ນບໍ່? ອັນກັບຄົນເຮົາກໍຍັງຂໍໄດ້ນະ ດຽວນີ້ນະ ເປັນຫຍັງຂໍເທວະດາບໍ່ໄດ້? ແຕ່ວ່າເຂົາຊິຊ່ອຍບໍ່ ອີກເລື່ອງໜຶ່ງ. ຄັນເຂົາບໍ່ມີອຳນາດ ເຂົາຊິໄປຊ່ອຍເຮົາໄດ້ຈັ່ງໃດ? ອັນແຕ່ສຳລັບທຳເຂົາກໍຍັງໄປເລາະເລັມກິນເຂົ້າແຫ້ງຢູ່ ກໍຊິໄປຊ່ອຍເຮົາໄດ້ ຄັນແນວນັ້ນເນາະ. ເທວະດາມັນກໍມີຫຼາຍແບບເດ້ ເທວະດາຍົດສູງກໍມີ ຍົດຕ່ຳກໍມີເດ້ ເທວະດາທຸກກວ່າເຮົາກໍມີເດ້. ເທວະດາບາງຕົນພາລູກເລາະເລັມກິນອາຫານເຫ່ຍກໍມີ ຍ້ອນຕົວເອງບໍ່ມັກໃຫ້ທານ ຮັກສາສິນຢູ່ແຕ່ບໍ່ໃຫ້ທານ ໄປເກີດເປັນເທວະດາຢູ່ ແຕ່ເລາະເລັມກິນ. ເອົາບໍ່ລະແບບນັ້ນພວກເຮົາ? ຄັນຊັ້ນແມ່ນຢູ່ ເຈົ້າຮັກສາສິນດີ ແຕ່ຢ່າລືມໃດ ທານມັນເປັນເຫດແຫ່ງໂພຄະສົມບັດໃດ ເນາະ. ອັນນີ້ຢ່າໄປລືມເດີພວກເຮົາ ທານອັນໃດເຮັດອັນນັ້ນເດ້ ທານອັນໃດເຮັດອັນນັ້ນ ເໝາະອັນໃດເຮັດອັນນັ້ນ ຕ້ອງເຮັດແບບນັ້ນເນາະ. ຊັ້ນເນາະ ບາງຄົນໄປຂໍຫຼາຍເຂົາກໍຊັງ. ຄືໄດ້ຍິນວ່າ ສົມມຸດວ່າການຮັກສາສິນກໍເປັນມະຫາທານ ເປັນມະຫາທານ ແຕ່ບໍ່ແມ່ນທານແບບນີ້. ທານທີ່ເຮົາໃຫ້ນີ້ເອີ້ນວ່າຈາຄະເຈດຕະນາ ແຕ່ສິນມັນເປັນວິລັດເຈດຕະນາໃນການງົດເວັ້ນ ຄົນລະອັນກັນເດ້. ເຈດຕະນາໃນການໃຫ້ນີ້ເອີ້ນວ່າທານ ເຈດຕະນາງົດເວັ້ນເອີ້ນວ່າສິນ. ແຕ່ເວົ້າໂດຍລວມ ເມື່ອຂ້ອຍເວັ້ນກໍຄືຂ້ອຍໃຫ້ຫັ້ນແຫຼະ ເມື່ອຂ້ອຍບໍ່ຂ້າເຈົ້າກໍເໝືອນກັບຂ້ອຍໄດ້ໃຫ້ຄວາມສຸກແກ່ເຈົ້າ. ຂ້ອຍບໍ່ລັກຂອງເຈົ້າກໍເໝືອນຂ້ອຍບໍ່ໃຫ້ເວນ ບໍ່ໃຫ້ໄພແກ່ເຈົ້າ ບໍ່ໃຫ້ທຸກແກ່ເຈົ້າ ເໝືອນກັບໃຫ້. ພຸດທະເຈົ້າກໍເອີ້ນວ່າມະຫາທານ ເພາະປະເສີດກວ່າທານ ປະເສີດກວ່າທານ. ຍ້ອນຫຍັງຈຶ່ງປະເສີດກວ່າທານ? ເປັນປັດໄຈໃຫ້ເຂົ້າເຖິງສຸຄະຕິໂລກສະຫວັນ. ທານຊື່ໆຍັງບໍ່ໄດ້ເດ້ ຄັນບໍ່ມີສິນຊິໄປສະຫວັນບໍ່ໄດ້ເດ້ ໄປເປັນໝາເປັນແມວພະລາຊາຈັ່ງຊີ້ ແມ່ນບໍ່? ເອີ້ນວ່າມະຫາທານ ເພາະມັນປະເສີດກວ່າທານເນາະ ບໍ່ໄດ້ແມ່ນວ່າອັນດຽວກັບທານເດ້. ອັນຊັ້ນນີ້ ສິນກັບທານທີ່ຄົນລະເລື່ອງເລີຍເດ້. ເຈດຕະນາໃນການງົດເວັ້ນເປັນທານ ຄືບໍ່ເຮັດ ງົດເວັ້ນນະ ແມ່ນບໍ່? ເຈດຕະນາໃນການໃຫ້ເປັນທານແບບນີ້ ເຈດຕະນາໃນການງົດເວັ້ນເປັນສິນ ທີ່ເອີ້ນມະຫາທານນະ. ເຈດຕະນາຄົນລະເຈດຕະນາເລີຍ ໃຫ້ເຂົ້າໃຈແບບນີ້ເນາະ. ບໍ່ແມ່ນເອີ້ນມະຫາທານລະຊິເປັນເຫດໃຫ້ລວຍຕິ ບໍ່ແມ່ນເດ້. ຂະໜາດໃນອານິສົງຂອງສິນ ພະພຸດທະເຈົ້າຍັງເວົ້າໄວ້ ເປັນເຫດໃຫ້ປະສົບກອງໂພຄະສົມບັດ ແມ່ນບໍ່? ເພາະຄວາມບໍ່ປະໝາດເປັນເຫດ. ບໍ່ແມ່ນຮັກສາສິນແລ້ວມີຊັບເດ້ ຮັກສາສິນແລ້ວບໍ່ປະໝາດ ແລ້ວຈະປະສົບກອງໂພຄະສົມບັດ. ເອົາ ເຈົ້າບໍ່ຊື້ເຫຼົ້າເມົາສຸລາ ບໍ່ໃຊ້ຈ່າຍສຸລຸ້ຍສຸລ່າຍ ເຈົ້າມີສິນນະ ເຈົ້າກະຈະປະສົບກອງໂພຄະ. ເຈົ້າບໍ່ຕົວະໝູ່ ໝູ່ກະຢາກມາຮ່ວມທຸລະກິດການງານກັບເຈົ້າ ຢາກຊ່ອຍເຫຼືອເຈົ້າ ແມ່ນບໍ່? ໄປຕົວະໝູ່ຕົ້ມໝູ່ຢູ່ ໃຜຊິຢາກເຮັດທຸລະກິດການງານກັບເຈົ້າ ແລະ ຊັບຊິມາແຕ່ໃສ? ເພິ່ນກໍເລີຍບອກວ່າ ເພາະຄວາມບໍ່ປະໝາດເປັນເຫດ. ປະສົບກອງໂພຄະຢູ່ ແຕ່ເພາະຄວາມບໍ່ປະໝາດເປັນເຫດຫັ້ນ. ຕ້ອງເຂົ້າໃຈແບບນີ້ເດ້ເນາະ. ແຕ່ວ່າເຮົານີ້ນະ ມັນກໍເຄີຍໃຫ້ມາຫຼາຍແລ້ວແຫຼະ ບໍ່ຮູ້ຕອນໃດ ເມື່ອສິນຮັກສາແດ່ ມັນກໍເປັນປັດໄຈໃຫ້ທານເກົ່າມັນໄດ້ໂອກາດສົ່ງຜົນ. ອັນນັ້ນເປັນເລື່ອງໜຶ່ງອີກຕ່າງຫາກເດ້. ແຕ່ຜົນໂດຍຕົງຂອງສິນກໍຄືເຂົ້າເຖິງສຸຄະຕິໂລກສະຫວັນ ເປັນປັດໄຈເກື້ອກູນແກ່ສະມາທິປັນຍາພຸ້ນ. ແຕ່ໂຕທານນີ້ນະ ມັນບໍ່ໄດ້ເປັນປັດໄຈແກ່ສະຫວັນໂດຍຕົງ. ເຖິງແມ່ນວ່າທານບາງຢ່າງ ພະພຸດທະເຈົ້າບອກວ່າ ອານິສົງຂອງການໃຫ້ທານຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງສຸຄະຕິໂລກສະຫວັນ ແມ່ນບໍ່? ຫຼືວ່າທານບຸກຄົນໃຫ້ແລ້ວປາດຖະໜາຢາກເປັນເທວະດາຊັ້ນນີ້ຊັ້ນນັ້ນ ຍ່ອມສຳເລັດໄດ້ ແມ່ນບໍ່? ແຕ່ພະພຸດທະເຈົ້າກໍກຳກັບວ່າ ແຕ່ເປັນຂອງຜູ້ມີສິນເດ້ ບໍ່ແມ່ນຂອງຄົນທຸສິນເດ້. ຄືເກົ່າ ກໍຕ້ອງມາເອົາສິນມາກຳກັບໃນການໄປສະຫວັນຄືເກົ່າເນາະ. ສິນມາກຳກັບ ຢ່າງນ້ອຍໆ ຕອນໃກ້ຕາຍເຈົ້າຕ້ອງມີສິນ. ສິນເຈົ້າດີ ເຈົ້າບໍ່ມີຈິດຄິດຢາກຂ້າຢາກຫຍັງຜູ້ໃດ. ຢ່າງນ້ອຍເຈົ້າຕ້ອງເປັນແບບນັ້ນຕອນໃກ້ຕາຍ ມັນຈຶ່ງມີໂອກາດໄປສະຫວັນໄດ້. ເນາະ ແບບນີ້. ອາຈານ ມາຂໍໂອກາດຖາມ ຕາທີສາມ ສຳຜັດທີຫົກນີ້ຄືຫຍັງ? ສຳຜັດທີຫົກຄືສຳຜັດອີ່ຫຍັງ? ທີຫົກຫຼືທີເຈັດດີ? ຕາທີສາມ ສຳຜັດທີຫົກ. ຕາທີສາມ ສຳຜັດທີຫົກ. ອ້າວ ເຈົ້າເຂົ້າໃຈວ່າຈັ່ງໃດ? ຂ້ານ້ອຍກໍພໍຈະໄດ້ຍິນເຂົາເຈົ້າເວົ້າມາ. ບໍ່ແມ່ນໄດ້ຍິນແມ່ອອກນົກເວົ້າບໍ່ຫັ້ນນະ? ອ້າວ ສຳຜັດທີຫົກ ໄລ່ເບິ່ງດູ ຕາ ຫູ ດັງ ລີ້ນ ກາຍ ໃຈ. ສຳຜັດທາງໃຈ. ຕາທີສາມແມ່ນຫຍັງ? ຕາທີສາມ ຕາຄືປັນຍາເນາະ ເລື່ອງຕາຄືປັນຍາ. ແຕ່ຄົນເຮົາມັກໄປໃຊ້ວ່າ ໂອ້ຍ ຕາທິບຫູແກ້ວ ອີ່ຫຍັງປະມານນັ້ນນະ. ເຂົາກໍເລີຍໃຊ້ສຳລັບຕົວນັ້ນ ໃຊ້ສຳລັບຕົວນັ້ນ. ແຕ່ບາງຄົນມີແທ້ໄດ໋ ຍາດໂຍມ ເຂົາຈະເລີນຊານອະພິນຍາໄດ້. ຂໍຂ້າພະເຈົ້າຈົ່ງເຫັນພາບນັ້ນເຖີດ ແມ້ແຕ່ຢູ່ຄົນລະຟາກຟ້າກໍເຫັນອັນນີ້ ດ້ວຍອຳນາດຂອງອະພິນຍາຈິດເນາະ ອຳນາດຂອງອະພິນຍາຈິດ. ຕ້ອງເຂົ້າໃຈວ່າອະພິນຍາຈິດເດ້ ມັນຕ່າງຈາກແນວອື່ນ ບໍ່ຕ້ອງໃຊ້ກ້ອງສ່ອງທາງໄກ ປາກົດ. ແຕ່ບໍ່ເອີ້ນວ່າເຫັນ ເອີ້ນວ່າຮູ້ ເພາະເຫັນຕ້ອງເຫັນດ້ວຍ ອັນນັ້ນເອີ້ນວ່າຮູ້ຊື່ໆ. ແຕ່ຮູ້ດຽວນີ້ເຮົາດັນໃຫ້ໂວຫານມັນວ່າເຫັນ ແຕ່ຄວາມຈິງຄວນເປັນຮູ້ ເຮົາຮູ້. ມັນບໍ່ເຫັນໂດຍຕົງ ເຂົາເຫັນຕ້ອງຈັກຂຸວິນຍານ ແມ່ນບໍ່? ຄືຮູ້ ຮູ້ເບິດ ຮູ້ເປັນແນວນີ້ແນວນັ້ນ. ຄັນເຫັນຕ້ອງເຫັນດ້ວຍຈັກຂຸວິນຍານ ແລະຕ້ອງເປັນປັດຈຸບັນນຳ. ເຫັນອະດີດບໍ່? ເຫັນບໍ່ມື້ວານນີ້? ບໍ່ເຫັນ ບໍ່ເຫັນເນາະ. ເຫັນບໍ່ ຮູ້ມື້ອື່ນນະ? ບໍ່ເຫັນ. ຕ້ອງດຽວນີ້ ປັດຈຸບັນທັນດ່ວນ. ເຫັນບໍ່ຮູບມື້ກີ້ນີ້? ບໍ່ເຫັນແລ້ວ ຕ້ອງປັດຈຸບັນເທົ່ານັ້ນ. ຄັນຊັ້ນໂວຫານວ່າຮູ້ນັ້ນແຫຼະເນາະ. ແຕ່ວ່າອາດຈະເປັນອຳນາດຂອງຄາຖາບາງຢ່າງ. ເຫັນບໍ່ ເຂົາຢາກໄດ້ເລກ ເຂົາໄປທ່ອງຄາຖາເອົານະ. ຄາຖາບາງຢ່າງມັນກໍມີຜົນຢູ່ເດ້ ມີຜົນເຮັດໃຫ້ເທວະດາບອກ. ແຕ່ກ່ອນເຄີຍຮຽນຄາຖາເອົາເລກ ຕອນບວດໃໝ່ໆ ໂອ້ຍ ມັກຫຼາຍເນາະ. ຄິດວ່ານີ້ເປັນແກ່ນຂອງສາສະໜາເດ້. ຄິດວ່າການເຮັດ ແຕ່ກ່ອນນີ້ອາຈານລົງຍັນເຮັດເບິດໃດ໋ ລົງຍອກ ລົງຍັນ ຂຽນຕະກຸດ ເຂກກະບານ. ຮະ? ບອກຄາຖາແມ່ອອກແນວ ບອກຄາຖາແມ່ອອກແນວ. ເຮັດເບິດແຫຼະ ເອົານ້ອງມົງນ້ອງແມວອີ່ຫຍັງມາເຮັດ ຄາຖາເມດຕາມະຫານິຍົມຫຍັງເຮັດເບິດແມ່ອອກເອີຍ. ເສກອີໂງ່ງອີງ່າງອີ່ຫຍັງ ໂອ້ຍ ບໍ່ຕ້ອງເວົ້າ ຕົວະກະຢາພວກນີ້ ເຮັດມາເບິດຫັ້ນນະ. ຕ່າງກັນແຕ່ວ່າເມື່ອມາຟັງທຳມະຄຳສອນແລ້ວ ເອະ ຄິດວ່ານີ້ບໍ່ແມ່ນສາລະຂອງສາສະໜາອີ່ຫຍັງ ກໍເລີຍສະຫຼະຖິ້ມໄປ. ແຕ່ກ່ອນມີນົງມີນວດເດ້ ປູ່ເອົາໃຫ້ ມີນວດ ໄປເວົ້າກັບຜູ້ຍົງຜູ້ໃຫຍ່ອີ່ຫຍັງ ເຂົາເຈົ້າວ່າຕິດອກ ຖິ້ມໝົດ. ປຶ້ມຄາຖາ 108 ອັນ ທ່ອງເກືອບໝົດພຸ້ນນະ ໄປທ່ອງ ຄິດວ່ານີ້ຄືໃຈຄວາມຂອງສາສະໜາ ນີ້ຄືແກ່ນຂອງສາສະໜາ ເຮົາຄິດຫັ້ນນະ. ແຕ່ວ່າສຶກສາທຳມະແລ້ວ ໂອ້ ບໍ່ແມ່ນ ພະພຸດທະເຈົ້າມາສອນໃຫ້ເຮົາເຂົ້າໃຈຊີວິດ ໃຫ້ເຮົາປ່ອຍວາງໄດ້ ໃຫ້ເຮົາຮູ້ວິທີການເຮັດໃຫ້ເຮົາມີຄວາມສຸກໃນປັດຈຸບັນອະນາຄົດ ເຮັດໃຫ້ເຮົາມີຄວາມສຸກແບບເປັນກຸສົນ ຈະເລີນກຸສົນ ແລະ ໄຕ່ເຕົ້າສູ່ການພົ້ນໄປຈາກທຸກແທ້. ສາສະໜາພຸດຈຶ່ງເປັນແບບນີ້ ກໍເລີຍຖິ້ມໝົດເລີຍ ສະຫຼະໝົດເນາະ ກໍບໍ່ໄດ້ມີໄວ້ຫັ້ນນະ. ແຕ່ກ່ອນກໍເຮັດຄືກັນເດ້ ເຮັດຄືກັນ ມີຄືກັນ ມີຄາຖາພວກນີ້ ແຕ່ລືມໝົດແລ້ວດຽວນີ້ 10 ກວ່າປີແລ້ວ ບໍ່ໄດ້ເຂົ້າໃກ້ມັນ 10 ກວ່າປີແລ້ວ ກໍເລີຍບໍ່ໄດ້ມີໄອ້ພວກນີ້ເຂົ້າມາກ່ຽວອີ່ຫຍັງ. ສະນັ້ນເດີ ຄາຖາບາງຢ່າງມັນກໍສາມາດໄປບັງຄັບອະມະນຸດໄດ້. ບາງຄົນເຂົາໃສ່ເຄື່ອງກັນ ເຫັນບໍ່? ເສກຄາຖາໃຫ້ອະມະນຸດໄປຂ້າຄົນອື່ນ ໄປທຳຮ້າຍຜູ້ອື່ນ ອະມະນຸດກໍໄປເຮັດຕາມ ເຫັນນະ? ເພາະວ່າຄາຖາມີອຳນາດ ຄາຖາຂອງພາມ ພວກນີ້ມົນ ເຂົາເອີ້ນມົນພາມ ປິດບັງຈຶ່ງຮຸ່ງເຮືອງ ເປີດເຜີຍບໍ່ຮຸ່ງເຮືອງ ເພິ່ນນີ້ນະ. ຈະບອກວ່າມັນບໍ່ມີອຳນາດເລີຍ ບໍ່ແມ່ນເດ້ ມີອຳນາດເດ້. ໂອ້ຍ ວຽກເວດມົນກົນຄາຖາເປັນທີ່ເພິ່ງບໍ່ໄດ້ດອກ ກໍບໍ່ແມ່ນທັງໝົດ ບໍ່ແມ່ນທີ່ເພິ່ງໃນໂລກໜ້າເດ້ ບໍ່ແມ່ນທີ່ເພິ່ງຢ່າງຍິ່ງຄືພະນິບພານ ຄືສະຫວັນອີ່ຫຍັງ ມັນພາເຮົາໄປສະຫວັນນິບພານບໍ່ໄດ້ພວກນີ້. ແຕ່ວ່າກັນມີດເຂົາໄດ້ອະ ບາງອັນນະ ກັນປືນເຂົາໄດ້ ເປັນທີ່ເພິ່ງໄດ້ບໍ່? ກໍຕ້ອງບອກເປັນທີ່ເພິ່ງໄດ້ ແຕ່ບໍ່ແມ່ນທີ່ເພິ່ງອັນກະເສມສູງສຸດອີ່ຫຍັງ ບໍ່ແມ່ນທີ່ເພິ່ງອັນກະເສມຄືມັກຜົນນິບພານນະ. ບໍ່ພາເຮົາໄປສຸຄະຕິ ໄປມັກຜົນນິບພານເລີຍ ບໍ່ມີ. ແຕ່ວ່າຈະບອກວ່າບໍ່ເປັນທີ່ເພິ່ງໄດ້ກໍບໍ່ໄດ້ເນາະ. ຄາຖາບາງຢ່າງອາຈານເຫັນກັບຕາເລີຍນີ້ ເຂົາເຈົ້າໄປຮຽນຄາຖາມື້ເຂົາລະມາໃຊ້ ເປັນຄາຖາຖອນໄລ່ພິດ ໄລ່ພິດມະເຮັງ. ມີອາຈານໜຶ່ງເປັນມະເຮັງໄລຍະສຸດທ້າຍລະ ມີພະສອງອົງກໍເລີຍຕັ້ງໃຈໄປຮຽນຄາຖາມາ ເສຍຄາຍ ມີເຫຼົ້າ ມີເງິນ ບໍ່ໄດ້ເຂົາໄປຮຽນນັ້ນນະ. ອາຈານກໍນັ່ງເບິ່ງເລີຍ ເອົາລອງເຮັດເບິ່ງດູ. ເຂົາກໍເສກຄາຖາ ເຂົາເຈົ້າຕົ້ມຄາຖາເນາະ ອົມມັນເຫຼົ້າຫັ້ນນະ ເປົ່າ ໄຫຼອອກມາ ໄຫຼໄປ ມາເປັນພົກຢູ່ເລີຍ ໜັງເປັນພົກ ຄືນ້ຳຮ້ອນລວກອັນນີ້ຂຶ້ນຫັ້ນນະ. ວ້າວ ໜ້າອັດສະຈັນຢູ່ເດ້ ມັນສາມາດເຮັດໄດ້ ແຕ່ວ່າບໍ່ລອດອະ ມັນໄລຍະສຸດທ້າຍແລ້ວ ສຸດທ້າຍແລ້ວຕາຍຄືເກົ່າ. ອາຈານຄົນນັ້ນ ປະມານ 3 ມື້ ຫຼັງຈາກນັ້ນກໍຕາຍ ແຕ່ວ່າເຈັບປວດແຮງຫັ້ນນະ. ເພິ່ນເລີຍເຮັດລອງເບິ່ງ ໄດ້ຜົນບໍ່ຄາຖານີ້ນະ? ມັນເປັນເສກນະ ມັນເປັນໄດ້ແທ້ ເສກບາງຢ່າງຫັ້ນນະ ແຕ່ບໍ່ໄດ້ໝາຍຄວາມວ່າມັນຈະເຮັດໃຫ້ເຮົາໄປສູ່ສຸຄະຕິໂລກສະຫວັນ ບັນລຸມົກຜົນນິບພານ ບໍ່ແມ່ນ. ແຕ່ພວກເຮົາບໍ່ຫວັງຕິ ຫວັງສ່ຳຫັ້ນ ພວກເຮົາກໍຫວັງສຸຄະຕິໂລກສະຫວັນ ມັກຜົນນິບພານພຸ້ນຕິບໍ? ແຕ່ວ່າບໍ່ເອົາຈັກໜ້ອຍບໍ? ພັກຜ່ອນກ່ອນບໍ? ພັກຜ່ອນກ່ອນເນາະ. ຊົ່ວໂມງໜ້າຈັ່ງຄ່ອຍມາຕໍ່. ອະນຸໂມທະນາບຸນນຳເດີ. ໄມຕຣີ ເກີດມາທຳໄມ ເກີດມາແລ້ວທັງທີ ເກີດມາເພື່ອທຳຄວາມດີ ກໍເກີດປະໂຫຍດລ້ຳຄຸນຄ່າ ອະທິຖານຈິດຂໍໃຫ້ຄິດພູດທຳດີໝັ້ນ ອະທິຖານຈິດຂໍໃຫ້ຊີວັນຫ່າງໄກຊົ່ວຊ້າ.